YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာဘယ်နဲ့ခလေးရောဒီအသက်ရွယ်ရောက်တဲ့ဒီချောက်ပဲကျွေးပေးခဲ့တာဟောဒီကငါပါကွာမင်းဆောင်ကြီးဆိုရဲငါပါဟောဒီမှာရှင်အိမ်ကျရှာခဲ့တယ်နည်းနည်းပါရှင်ဘီယာတော့အပြောပါလိုက်စားနောက်ကစားခွဲပုံခဲ့တာညညပါဒါလည်းငါတို့ငါတို့စိတ်ချမ်းသာလို့နေရအောင်ပါပဲကွာဒီမှာမင်းရောငါနဲ့ယူခဲ့လို့ဆိုပြီးတော့ချမ်းသာတယ်မင်းမိမဆွေမျိုးအတန်းဝိုင်းရအမွေနဲ့ဆွတ်သခဲ့တာလေအခုအိမ်တော်ကတလောက်ကြောက်လို့ပဲခလေးတွေတလောက်ကြီးနေအခုမင်းမိမဆွေမျိုးတွေတော်မကြည့်တော့ပါလို့လေမင်းရမယ်အမွေတွေခွဲမပေးကြလို့ဆိုတာရှင်းနေတာပဲကွာအဲ့လိုမိသားစုခုလိုမျိုးဆင်းရဲဒုက္ခရောက်နေတာငါအပြစ်မဟုတ်ဘူးကမင်းမိမဆွေမျိုးတွေအကြီးကတည်းကနားလေလားရှင်းရှင်းဒီစကားပြောမရှင်းဘူးလားမရှင်းပါဘူးဘာလို့ရှင်းရမှာလဲခင်ဗျာကျန်းမာရေးမိတော့အဲ့ပြုတ်ပြီးတော့ခက်ကင်းနေနေတယ်ကွာရှင်းပါရဲ့ကိုယ်ပြောင်းသွားပြန်တယ်ဟဲ့လားကြောင့်မင်းနဲ့နေတာပေါ့ကွာမင်းအဲ့လိုအတုံးမကျတဲ့မာနနဲ့မိမဆွေမျိုးအတိုင်းဝိုင်းကိုပါခံတာစာမရှိစောက်စားကြည့်တော့မင်းတို့ကပြောဖို့အဲ့တော့လည်းမိသားစုဆင်းရဲဒုက္ခရောက်နေတာ။ဘာလဲ။အဲ့ဒီဆင်းရဲတဲ့အနေနဲ့ဘာလို့ခံနေလဲ။ဘာခံစားနေလဲ။ရှင်းစားလိုက်တာပြည့်ရင်းပြီးတော့အိမ်တော်ရေးဖောက်ပြန်တယ်။ကျမတော့ခံစားလို့မရဘူး။သင်လိုက်ပါကွာ။ဒီမှာရှင်းလေ။ခင်းမုံစိုးမှခလေးညောင်ဝင်နေမှရှင်းရှင်းနေတာကျမလည်းပြန်ပြန်ပြီ။မင်းသိတော့လည်းပြီးတာပဲ။အဲ့ဒီမုံရွှေကြီးဆိုရင်ခလေးညောင်ဝင်ဘုစိုးမှချမ်းသာတယ်။ဘာပေါ်လဲဆွေလေးတွေပြည့်တယ်အလိုလိုက်တယ်။ငါငင်ငင်ကမျောမှန်းထားတဲ့ဘဝမျိုးနဲ့ချောင်းရတာတာပြည့်ပြည့်စုံစုံနေရတယ်ဒီမှာကြီးလောကကြီးမှာစီးစိမ်ချမ်းသာမှုမတရားရင်အဲ့ဒီလူကအယူပဲပါမြတ်မတ်တာရှင်ရှင်ဘာစက်ကဆိုင်တယ်ဘာကိုမင်းဆုံးကြောင်းကလေးရကြောင်းရှင်မစင်းတော့ဘူးလားစင်းစားပေးခဲ့ပြီးပြီလေမင်းရဲ့အိမ်ကြောင်တက်တက်လျှောက်ကလေးတွေတက်တက်ငါစင်းစားပေးခဲ့ပြီစင်လာပြီကလေးပါလို့ဖြစ်လာဘာလို့ဖြစ်မလာတဲ့ပြင်ဖုတ်တဲ့ညစ်လာမင်းနေတဲ့သူကပူညာပူညာလုပ်တဲ့အသားကြီးတိုက်တဲ့အသားဒီဘက်ကချားနေရတာနားမခံနိုင်တော့ဘူးကွာဒီနေ့ကစပြီးတော့ကိုယ့်အတွက်ကိုယ်ပဲစဉ်းစားတော့ငါကိုယ်ပါပဲချမ်းသာအောင်လုပ်တော့မယ်ဒါပဲဖြစ်ရှိနေတာရှင်မေမင်းပါစားချင်လေမင်းဘာမှပြရမလဲမေအဖေမစားချင်ပါဘူးသူမရဲ့စားမေစားလို့မရလို့စားလိုက်ပါမင်းမှာပတ်စံရှိပါတယ်အဲ့စီအတော့ပြီးပူရမှာမြတ်မင်းဘာမှမစားဘဲဆူရပါတယ်မေအမေပြောမြင်ပါနေတော့မေဒီလိုလေးလည်းမတည်တဲ့တည်းလို့သူမြည်တည်တဲ့ရေရောက်နေပြီအိမ်မပြေစုံတာလေသူကလည်းအဖေကလည်းဆက်ဆက်ရှာပြရမှာပေါ့မေရဲ့ဒါရီက
မင်္ဂလာ ပါ ရှင် မဟာ YouTube Channel မှာ ကြိုဆို လိုက် ပါ တယ် နေ့စဉ် တင်ဆက် ပေး နေတဲ့ မြန်မာ စကား ကောင်း စကား သစ် များ ကို ကြည့်ရင် ਨੇ ဆိုရင် တော့ အခု ပဲ မဟာ YouTube Channel ကို Subscribe လုပ် ထား လိုက် နော် မနက် 6 နာရီ ခွဲ နဲ့ ညနေ 9 နာရီ ခွဲ အချိန် တိုင်း စကား သစ် များ ကို တင်ဆက် ပေး သွား မှာ ဖြစ် လို့ မသိ လိုက် ဘူး ဆို တာ မ ဖြစ် ရ လျောက် ခေါလောင် ပုံ အလန်း လေး ကို လည်း နှိပ် ထား ဖို့ မ မိ နဲ့ အောင် နော် မဟာ YouTube Channel ကို ဝင် ရောက် ကြည့် ရှု တဲ့ တယောက် ချင်း စီ တိုင်း ကို ကျေးဇူး တင် ပါတယ် ရှင်
စီချက်ထားတဲ့အိမ်ကြီးလေးလှလာပါသူတို့လည်းချင်ပါအောင်ဘယ်လိုချစ်စီရလဲဦးကျင်းနေနေယူထားတာလေဆက်နေရကမှဒီရေဒီရေဒီတက်တဲ့အိမ်ပါလေးပါလေးကျူစားကျူစားအဲ့တော့လေကျူစားအောင်လာပါโอ้มาแล้วโมชิตุฤทธิ์ขึ้นนี่จ้ามาไม่ตีตัวไปหึบรู้ตีว่าแล้วโมโหเนี่ยมามีเจ้าล่ะจู่รอมาโมก็มองขึ้นจุยนะมามีก้าเรียกเห็นแล้วอ่ะไอ้เจ้าหยอกยอมามีอ่ะโมก็มีด่าเนี่ยโมอำนาจได้เปียกๆไล่แกโมอำนาจได้เปียกๆไล่တော့โมเนี่ยมาเปียกมาเปียกมาแล้วหมองเยน้องน่ะชื่อเสร็จไม่รู้ผู้เปล่าป้อตะนี่ดีโลเปล่าละเลยมั้ยสรอกมันทีวีตาละมั้ยพอรู้บิดาสุอ้ายไว้ฉีดีเนี่ยน้องเนี่ยฉีดีอ่ะอ้ายขวาช้าเลยสรอกทีวีตาละตะนี่มาดีโลเวต้าซีลาจ้าเลยมั้ยสรอกเลยမောင်ရဲ့အဲ့လိုတော့မပြောပါနဲ့ခေါက်ကဆက်ကနေအခုလိုအားငယ်တဲ့စကားတွေကိုကြားရတာဘူးပိုးပြီးခံစားရတယ်မောင်ရဲ့မောင်မောင်နဲ့မိုးရဲ့အချစ်တွေမှာကုံတွေပကတနာတွေချမ်းသာခြင်းဆင်းရဲခြင်းတွေမရှိဘူးမောင်ရဲ့အချစ်မှာချမ်းသာခြင်းဆင်းရဲခြင်းဆိုတာမရှိပါနဲ့ကေဘွားကိုဖြတ်တန်းတဲ့အခါကျရင်အစင်တန်းအနေမြင့်ဆိုတော့ရှိတယ်မို့လေမမောက်ချစ်ကိုယုံတယ်မောင်ရောမိုးချစ်ကိုမယုံနိုင်မိုးနဲ့မောင်ကအချစ်တစ်ခုတည်းနဲ့ဘဝကိုတည်ထောင်လို့ရတယ်လေမောင်ရဲ့မောင်ကဆင်းရဲတယ်မောင်မှာချစ်ကိုရှာဖွေစုဆောင်းပြီးတော့မောင်ကြောင်းထားပေးထားတာမိုးလိုမျိုးရွှေပုံပေါ်ဆန်းပြီးရွှေပကံရွှေစွန်းနဲ့စားရတယ်မောင်ကရွှေပကံနဲ့ထမင်းထက်မောင်နဲ့အတူတူလက်စုပ်ထမင်းစားတဲ့ဘဝမျိုးပုံပြီးမှမော်ရဲဆိုရင်မိုးရဲ့မောင်ကိုစိတ်ခေါ်ပြီးမှစွန့်ခေါ်ဖို့တွေ့ဝင်နေရတယ်ဒီတိုင်းခွဲတဲ့တည်းကွဲပါလေ။မောင်တမင်းကြီးကျွမ်းအောင်တော့မလုပ်ပါနဲ့။မဟုတ်ဘူးမောင်မဟုတ်ဘူး။ဘုတကယ်ပြောနေရမှာပဲ။မောင်နဲ့ခွဲပြီးရှေးဘုံပေါ်မှာလက်မဆန်တာချင်းချစ်သူမျက်နှာကိုကြည့်ပြီးဆေးရလဲအတူတူမိုးရဆိုင်ရပါလေမောင်ရဲ့။ဘုတကယ်ပြောတကယ်ပြောတာပေါ့မောင်ရဲ့မောင်မယုံဘူးဆိုလို့ရှင်လေမဟုတ်ခုပြေးလေတမျက်နာနဲ့
ဘွားအလုံးရစရဲကောင်းပြီလေချစ်သူကကုပ္ပမှာရှိနေမှာတော့မောယောက်ျားလေးပဲဘိုးလိုပဲတရားရအောင်ရင်ဆိုင်ပြလိုက်ရဲတကုန်လေဟဲ့ရဲတကုန်ဘာဖြစ်ပြန်ပြီလဲဘာလဲလမ်းထဲမှာသူရဲဖြစ်ပြန်ပြီလားဟာမဟုတ်ပါဘူးမာကြီးရဲမာကြီးမောင်ရဲတကုန်လေကာမရီတောင်ကိုခိုးပြလာတော့တဲ့ဟာဘာပြောလဲဟဲ့ရဲတကုန်မိမခိုးလာရဲ့ဟာဟုတ်တယ်မာကြီးဟဲ့ချီယန်တတော်မိုင်းလိုက်တဲ့ကောင်လေးမနေ့တနေ့ကမှအသက်16နှစ်ပြည့်ရမတော်မောင်နှမရဲ့တနေ့စားတဲ့နေ့မနေ့ရှာပြီးစားနေရတာဒါနဲ့သူတို့ဘာမှလဲသူကမိုင်းကိုကြောင်လို့တဲ့သူ့နေရာမှာမိုင်းမှာပုံနေအားလည်းဟုတ်ခင်ဗျာလိုက်သွားမလားရင်မိုင်းနင်းတယောက်ထဲတော့မဖြစ်ပါဘူးပြီးတော့ရေကောင်နင်းကိုကြောက်တာလည်းမဟုတ်ဘူးငါကူတိုင်းလိုက်သွားမှာဖြစ်မှာပြီးလို့ရှိရင်အဲ့ကောင်မလေးကိုချောတန်ချောချောက်တန်ချောက်ပြီးတော့မူးမချုပ်ခဲ့သူ့မိပါရဲ့ပြန်ပို့မှရမယ်ဟဲ့အားလည်းဟုတ်တယ်မိုင်းအားလည်းခင်ဗျာလည်းလိုက်မယ်သူတို့လည်းမမြန်လည်းပြန်ခွင့်ပြီးမောင်းထုတ်ပြပါဘူးဖြစ်မှာအေးအေးအားဆိုအခုချက်ချင်းငါတို့မမကြီးလိုက်သွားကြဟုတ်လားတော်တော်မိုင်းနေတယ်တော်တော်ကိုအုံနာမရှိရဲ့မိမအမေတို့တန်တန်ပြောနေရချားရရကွယ်စီးရည်တွေနဲ့ခုံစင်းကျင်တာတော်တော်မွေးချင်တဲ့မိန်းမပဲမမီယူမဆိုင်ကြလည်းပါပါတယ်မမီသမီးလိုဖြစ်မဲ့လို့ပြောတာမမီရောပေါ့နေတာလေတားမမီရောလို့မပြောနဲ့တားလည်းအကိုကြီးတရားပဲတားလည်းဆောင်းရှောက်ဖို့တာဝန်ရှိရမယ်မမီရလည်းတားလည်းသားဖို့အချိန်နဲ့နိုင်ငံမှာရုံးကြရတယ်လေဒါပေမဲ့မိသားရဲ့မိုးလို့ကတော့မိသမီးလိုအစီအမံနေတဲ့ခုမချဘူးယူတဲ့မိန်းမဟောကြီးကတတိယသမီးကိုရတာအေးမအဲ့လိုရွှေဘုံမဆန်တယ်ဘာသူစီစဉ်ပေးတာလဲမမီလည်းအားလုံးစီစဉ်ပေးခဲ့တာဆိုတော့ဘာလို့ရလဲမချင်တတ်နိုင်ဘူးဟဲ့ငါလုံးဝလက်ခံမချဘူးကိစ္စဟုတ်ပြီမချင်တတ်တော့အခုဘက်ကပါတတ်နေပါလေသူကသမီးရှင်ကြီးနင်းလာကြစီခုဘက်ကလည်းနင်းလာမှာမဟုတ်ဘူးအေးလေသမီးတယောက်လုံးလင်းနောက်လိုက်တာရှင်ရဲ့လည်းဒီလိုမျိုးတမျှမျှလုံနေနိုင်ရဲ့နော်အာဟောလေစိတ်ညစ်တယ်အိမ်မှာဘယ်အညာမှစိတ်တိုင်းမချဘူးဟေးဟေးဟေးဘုကောမောตอนนี้พี่น้องอยากจ้างเอาเลยกระตัดๆพี่ดาวคู่เนี่ยมอร์นิ่งเป็ดดิมอร์นิ่งเป็ดนี่บ่าดิบ่เข้าป่าวชิตะเนงก็ตอกนี่ล่ะพี่ก็ก้าซีเนี่ยตั้วจินตั้วลาจินล่ะใส่ชุบเลยกว่าว้าตะมี้บักก็ดิข้องเนี่ยคู่เอกก็บ่รู้ยောက်ล่ะเอ๊ะดิชินชินตะมี้ชินมาพุ๊กดาเอ้าเซ้งๆก็ล่ะหนีได้น่ะบ่หม่องไอ้หลูเราบ่เปล่ามาเนี่ยหม่องตาตะมี้เนี่ยคู่ตาตะมี้ยืนลงมาเอ้มามีอ่ะแหละเดี๋ยวนี้ก็ซ้ารุมองน้องเนี่ยอเสิบไปอ่ะบ่าดิชอบอยู่เปล่าเนี่ยเอ๊ะมามีไม่ฉิเปล่าว่ะเนี่ยคู่มามีแกดิเคสอะไรประทับบ่ามีบลูพิเศษเนี่ยเปล่ามามีไม่ฉิน่ะกูตาเองမမီသဘောမတူနိုင်ဘူးတို့ရောနေကောမောင်မချိန်နဲ့ဘူးဆိုရင်ဘာလုပ်ချင်ပြောဘူးအော်မဖြစ်ဖြစ်တဲ့နည်းနဲ့ရအောင်ခွဲရမှာပဲရေကောရေကောဟဲ့မောင်မောင်မောင်လေးကိုမိမလက်ခံထားရဆိုမောင်မောင်လေးကအော်ရေတကူတို့လေးကိုအပြင်ုံခဏပြန်ထွက်သွားတယ်အဲ့ဒါမှသူ့ကောင်မလေးပါလာတဲ့အထုပ်လေးကိုလေဒီမှလာထားသွားတာပစ္စည်းတွေအများလုံးလို့လေကျွန်တော်ဒီမှထိုင်ဆောင်တယ်ကိုမလေးသူ့ကောင်မလေးပါလာတယ်တစ်တာဟုတ်တော့ရှာချောင်းနောက်လိုက်လာတာပစ္စည်းရလည်းမနှဲပါလားဒါနဲ့အတူခံလို့ရဖဲရလဲဟာမိုင်းတို့မောင်ရမ်းချမ်းသာပြီဗျအကောင်မလေးနာမည်လေအဖြူရောင်မိုးတဲ့ရမ်းချမ်းသာတာပဲဗျသူ့ရဲ့မိဘတွေရလေကုံလီပိုင်ရှင်စိန်ရွှေရေသနာဆိုင်ပိုင်ရှင်လေးဗျဟဲ့တကယ်ဟာတကယ်ပြောတာဗောဟာအကောင်မလေးရလေရေတကွန်းကိုချစ်လိုက်တယ်လေတုံးနေတာပဲကုံလီမေးကြီးရလေရေတကွန်းနဲ့သဘောမတူလို့ဆိုရေတကွန်းကမခံချင်စိမ့်နဲ့ခိုးပြေးလာအခုနေကင်းအောင်တရားဦးမှာသွားပြီလက်မထိုးပြီလက်ထလိုက်ကြပြီဟဲ့ဖေရဖေရဘလူကောင်မရောလားသူတို့အသက်ငယ်ငယ်ရွယ်ပညာရေးမစုံမလင်းနဲ့ဘလူတွေမြန်လုပ်ပန်စားကြမလဲမသိပါဘူးပူနေပါနဲ့မိုင်းဒီဟာအခုလေအဖြူရောင်မှုခိုးရလာရင်လည်းပါလာရှူတွေနဲတာမဟုတ်ဘူး15ချက်သားလောက်ရှိပတ်စံလည်းသိန်း20လောက်ပါလာတယ်ဒါတော့မှပဲအဖြူရောင်မှုဝစ်ထားတယ်စိန်နေရွှေတွေမပါသေးဘူးဟာအဲ့တော့မှချမ်းသာတယ်ချမ်းသာတာပေါ့ဟာဟောဟိုမှာပြောရင်းဆိုရင်တော့မသူတို့လာနေကြပြီရှင်ရကောကြမ်းမဟုတ်လား။ယောက်ျားလေးဖြစ်ပြီးအဲ့လိုမျိုးရှာပြေးလို့ရမယ်ဗျ။မင်းထင်နေလား။ဟဲ့ရေတကော။ငါအကြောင်းဆုံးကုန်ရှင်းပြီးတော့ပါ යි ကွာ။ဘာမှပုံမနေပါနဲ့။မိုင်းတည်းအမင်းသဘောကောင်းပါလေကွာ။ရေတကော။မင်းကငါ့မောင်လေးဖြစ်ပေမဲ့ငါမင်းကလေးချင်းကိုချင်းစားတဲ့အနေနဲ့သူ့ဘက်ကပဲပါလိမ့်မယ်။မင်းတို့တကယ်ချစ်လို့ခိုးပြေးလာတာလား။ဒါမှမဟုတ်သူ့ရဲ့စီစိမ်ဥစ္စာတွေကိုမင်းမမောလို့လား။မိုင်းကဘာလို့ရှောက်ပြောနေရလဲဗျာ။ကျွန်တော်မိုးချမ်းသာအစီအရာကိုခင်းဥဆိုင်ဘူး
ကျွန်တော်မို့တကယ်ချစ်လို့ခိုးပြီလားဟုတ်ပါတယ်မောင်မို့အတင်းခိုးပြရမှာမဟုတ်ပါဘူးမောင်ကမောင်ကိုတကယ်ချစ်လို့မောင်တော့လိုက်လာတာပါခတ်တော့တာပဲညီမလေးရဲ့ညီမလေးနဲ့လေမမတို့အချိန်ကြီးအရင်ကကြွားချလုံးလာပါတယ်အခုချစ်စိတ်နဲ့ကမင်းတို့အတူနေနိုင်ကြပါမယ်တစ်ချိန်ချိန်မှာကြွားဟာချက်တွေအများကြီးဖြစ်လာနိုင်တယ်အော်အေးမောင်လေးတို့ညီမလေးတို့ရင်ဆိုင်နိုင်မှာမလားကျွန်တော်မရရနေရင်ဆိုင်နိုင်မှာကြီးကျွန်တော်မို့တကယ်ချစ်တယ်ဟုတ်မောင်ဆင်းရဲတယ်ဆိုတော့မို့သိပါရဲ့မောင်မမနေရလို့ရှင်မို့ချစ်တယ်ဘလောက်ပဲပြန်မနေပါစေမိုင်းတို့နဲ့တူတူမို့အလုပ်လုပ်ပေးမယ်လေဒုက္ခပါပဲမင်းတို့နှစ်ယောက်ကလေအချက်ချောက်စိတ်ကူးရင်ယူသွနေကြတာပဲမင်းတို့နှစ်ယောက်တယောက်ကိုတယောက်တကယ်ချစ်ကြရဲဆိုလို့ရှင်ကိုဘော့ကိုအောင်မြောက်စူးစမ်းပြီးမှလက်ထပ်ကြရမှာလေမကြီးရလေဗျာကိုလက်ထပ်ပြီးမှစူးစမ်းလိုက်ရဟာကိုကဲပါမားကြီးပြောမလဲပါလို့လည်းနော်ဟိုရေလုံလုံးညီမလေးကိုအိမ်ကိုခေါ်လောင်းမယ်နော်ဟဲ့ဟဲ့ဘလို့ဘာလုပ်နေရတစ်စီတည်းအိမ်သွားမယ်ဟဲ့နေရုံလေဟောလာပါမားကြီးနားပါပါညီမပါမိမောပြင်းနေချားလိုက်တာတင်းနေတာရဲ့ဘာလဲရေတခုမိမခိုးလာတဲ့ကိစ္စကိုစဉ်းစားနေရလားဟုတ်တယ်မမဝေးရဲ့ကိုမောင်လေးကလည်းသူများသားသမီးခိုးလာပြီဆိုတော့တိတ်လဲဘာလို့လို့ဘာကားရမှာမသိတော့ပါဘူးနှစ်ယောက်စလုံးကလည်းအသက်တင်နေကြသေးတော့အိမ်မှာပဲလက်ခံထားရတယ်လေရေတခုကောင်မလေးကတော်တော်ချမ်းသာတယ်ဆိုဟုတ်တယ်မမဝေးရဲ့တပတ်ကတထေသမီးဆိုတော့ရေတခုနဲ့တနေ့နဲ့တစ်ချိန်ချင်းမှာကောင်းစားသွားမှာပါခုခိုက်တန်လေးမှာဘာမှတွေးပြီးပူနေပါတယ်ညီမလေးတွေးပြီးပူတာတော့မဟုတ်ပါဘူးမမဝင်ရဲ့မောင်လေးကလူငယ်တစုထိုးဆန်တဲ့စိတ်နဲ့ခိုးခဲ့ပေမဲ့ဟိုတပတ်ကမိန်းကလေးရှင်အတွက်လည်းတိရွတ်စဉ်းစားပေးရမယ်လေအနည်းဆုံးတော့မိသားခါသာပြပြီးအုံဝင်ပြောပွဲလေးနဲ့တော့ပြန်ပြီးအသက်နဲ့နေပါဩော်အဲ့ဒါလည်းဘလောက်ကုန်မှာမလို့လေညီမလေးရဲ့ဘလောက်မှမကုန်ဘူးဆိုပေမဲ့လေတေရုံနေထားနေကြတော့ကဲပါညီမလေးအဲ့ဒါရင်တွေးပြီးတော့စိတ်ပူမနေနဲ့နော်ဆက်ဆက်ရရမမဝင်းရှိတယ်လိုအပ်တာရှိမမဝင်းကိုပြောတင်းနဲ့မမဝင်းတို့ကလည်းမိသားစုလိုနေကြတာမလားအခုလေညီမလေးကယောက်ျားလေးရှင်နေနဲ့မိသားပါစားပြီးပြီးဥမွင့်ကပြောမနေပြန်အပ်ချင်တယ်အဲ့အတွက်ကိုဆက်ဆက်ရရတေးစီစဉ်လိုက်နော်မမဝင်းကဆက်ဆက်ရကူညီပေးမယ်ကဲမဟုတ်လားကျေးဇူးတင်လိုက်တာမမဝင်း你没把哭了了说。哦你要嘿路啊跟你离别去的你要也得拍你三年。你也没把路上拍三年你没把哭了了。你来没干什么你都哭了也没把这拆的没完了。这些什么我今晚也没努力出去拆了。哎好吧嘿。就拉的。嘿你做个妈妈的。哦对了睡到那么你了。今晚也没那么要去要摸的。သူရဲ့မိဘရာလေကုံမလီပိုင်ရှင်ဂျေဒနာကြောင့်မြင့်ပိုင်ရှင်ကြည်ကြည်တဲ့ချနာတထဲတမီးရှင်ဩဒါဆိုလို့ရှိရင်ညီတို့ကရောင်မချောချောငငယ်လေးတထဲတမျိုးရတာလေဆိုတော့တော့ပြောနေကြရပေါ့ပြောလာဘောအရန်ကိုပြောလာလေပြောနိုင်ကြပါစေပြောနိုင်ကြပါစေတော့သူ့ပဲပြန်တော့မယ်တိတ်ကိုဆက်စုလေမိန်းမဟွန်းဟောညီမလေးဟောမမအားမနေနဲ့နော်ပြပါရဲမမခင်ဗျာဟိုမိုးလည်းဘာမှအာမနာနဲ့နော်အော်ဟိုမိုးမပြဆက်ရှင်ရပါအမမခင်ဗျာတဲ့အေးဝေးဟိုမိုးအေးတွေကိုကြိုက်ကြလာတကယ်ပြောတာလဲဟုတ်တကယ်ပြောတာဗောအာကျန်လေးအမရောဒီဆဲကြိုးလေးကိုဆွဲလာ
ချင်းဆိုးတော့လေတိုင်လာချင်းဟိုဟဲ့ဟဲ့ဘာလို့လုံးရလဲမိုင်းဟိုလေဟိုမိုးကလေဟိုဆွဲဆိုးတွေရောဝယ်စားတွေရောညီမလေးကိုပေးတယ်ဟာမယူအောင်မယူအောင်လုံးဝမယူအောင်မိုးပစ္စည်းတွေအကုန်လုံးမိုးပဲပြတ်ပေးလိုက်ဟိုမိုင်းရလေဗျာဟိုမိုးကသူ့ရောက်မှဝင်စီချင်းတို့ပေးရဖြစ်မှာပါဟုတ်ပါတယ်မိုင်းရဲ့ဟိုမိုးကအများကြီးပါပါသေးတယ်မိုင်းရဲ့ညီမလေးမိုးညီမလေးရဲ့ပစ္စည်းတွေကိုဘယ်သူမှမပေးရအောင်ညီမလေးကိုအမတို့ကညီမလေးမိဘရဲ့စီပြန်ပြီးအပ်တဲ့အချိန်မှာအဲ့ပစ္စည်းတွေအကုန်လုံးစီးရင်တီးကြနဲ့ပြန်ပြီးအပ်ရမှာခွက်ခဲရေတို့မိုးပစ္စည်းဝိုင်းပြီးတိုင်ပေးလိုက်ဟုတ်ကဲ့ဟာလာလောက်ကြလဲဒါလေးမမီးတမီးကခုနပါမမီးအခုလေတမီးကမိသားဖတာပြပြလာပြန်အကြတာသူကမိသားတွေမရှိကြတော့ဘူးဆိုတော့မောင်နှမတွေပဲဆူပြီးလိုက်ရတာမမီးပြန်လာအပ်တာဟုတ်ပါရဲ့အန်တီရဲ့ကလေးတွေကိုစားလေတင်းရပဲတောင်းပန်ပါတယ်ကလေးတွေမလေးမလို့မိုက်ခဲကြပြီးမှအခုလိုမျိုးမိသားဖတာပြပြီးပြန်အပ်တာကိုအန်တီလက်ခံပေးပါနော်။ကဲမင်းနဲ့မို့အန်တီထားပြီးကောင်းလားဆရာ။ဟေးမကရော့နဲ့မကရော့နဲ့ဘယ်လိုဟာရလဲ။အပ်တယ်ဆိုတဲ့စကားကိုလုံးဝလက်မခံဘူးနော်။ငါသမီးနဲ့ငါသမီးပစ္စည်းတွေထားခဲ့။ကြံတဲ့လူတွေပြန်ကြ။မမေ။မမေဘယ်လိုပြောလိုက်တာလဲမမေ။ထဲရီ။မမေကိုပြောပေးပါအောင်ထဲရီရဲ့။ဒါဆိုဒီမိမရဒီမိမရမပြောပြနိုင်ဘူးသမီးဒေရဲ့သမီးမှာပြည့်စရာအတိုင်းဒီလိုအဆင်အတန်းမရှိတဲ့ခါရင်ခိုးရလိုက်သွားကြတာသမီးခဲခဲကြားပါရဲ့ဘုတိတို့ရေဘယ်ရောက်နေလဲလားသမီးပစ္စည်းတွေလာယူဘုရားအခုရောက်ပါသွားတာမမေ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 ကျွန်တော်ကတကယ်ချစ်ခဲ့ကြလို့ပြန်ခုပေးခဲ့ကြပါဗျာချစ်တာတစ်ခုတည်းနဲ့အဲ့လိုလုပ်လို့ချစ်တာတစ်ခုတည်းနဲ့ဘဝထူတာလို့တကယ်ချစ်တယ်ဆိုရင်ပို့ပြီးတော့စဉ်းစားရအောင်တယောက်မျိုးကြအိမ်အောင်ပြုတ်ကြတယ်ဆိုအနေလေးအဆင့်တန်းတူဖို့ကသဘောပေါက်တယ်ကဲသွားကြတော့သွားကြအေးစေးပြောနေလို့ထွက်သွားကြရင်ကောင်းမယ်ကွာ
家里的车的几台保镖都盯满了嘞。OK 了，今晚有空闲不吧？今晚就到那吧。你要说没？可以拍个视频，没今晚就不报了。他们阿弟，阿弟有了什么？他恐怕没脸子。阿弟也得没有，他妈也忙呀。不如我请你，不如我再带你来嘛。这比他当路上的。哦。我的没有，我路前那现在没有那变拉当家的，好了。哥哥路得龙，路得龙表演就咱家吧哦。俺妈阿弟也没啥嘛哦，俺弟都没有的。咱妈忙的，这还要把这些人来拆他啊？这还要你亲妹变你口里也来算的，这地差吧？俺俩亲巧的是干表女啊。咱妈亲巧的不好吧？咱妈要忙的嘛的呀？你把那骗你小妹妹，俺老弟都没还想要吧？俺弟也都没有，那路是真的差了呀。这妈也忙的，这边来嘛。俺都没有，俺阿库他的圣诞节没让俺他那样的垃圾狗。好吧，俺弟是搞俺弟明天买车吧？没那么多家的。这老毛有条件不差的。找俺妈的，你妈的都帮不住人，你搞不了。俺咋能咋看你爹当的过？爹下面都捏成你了，哪都没了。不溜不溜，我结婚的干嘛了？干嘛你妈的也快来家来了？妈耶，这你现在你真管到伢还受不了？爹又忙了妈的，不要母爷面不识苦，不要不要。毛利那边我快不来了，起码便宜点。对了，是毛利，毛利那边我那太太那太啥就是妹妹，人家要对啥比那小来呀，不毛耶。毛利呀，是没有地了，家里，你都不敢来，啥啥也还是没地还长吧。哎呀，电脑里。爹都忙得嘛嘞，我话我对不了，他比不给家的。妈妈没心没肝为家的，你没有吗？爹，爹也玩的那多苦啊，他比我妈妈也要渣，爹都变变成这种了。张少爷，我哎，你干嘛哩呢？比如啊，比如没关系不？哎，我比如我偏哪有妈我耶？比如我哩啊，哎，你妈也不敢扒拉了偏哪个？张少爷，第一批啊，比如妈妈哩，我们没有啦。那比如我们家娃娃妈我耶，前面来扎开没啦？爹都忙得嘛哩嘞，这边哪家比说咯？都来挨我拍面，我不下吧？为啥我爹爹的路，看不着有的公路我对啦？我来爹帮我下吧哦。特别爱我是嘛咯？忙哩你嘛哩呀，你眼里以为是家的呀哩？爹爹要来爹爹爹啥时候对比咯？你还在这边骗哪里呀？妈的，罗姐，爹都忙着忙着教你，妈妈问你吧。如果我是把弟弟没你吧？啊？就在这里的钱，阿米亚妈不问你妈的。好的，妈妈喂，爹就在没，爹阿米亚就在没，爹阿米来等你在。毛利奈皮阿母罗，爹比手比奈啊，爹把皮皮奈里奈下我桌上没。Thank you.
yang teriak dengan orang tua. Mama, mama ayah luar ni ya, mama. Mama ni lalu lama oleh mama pergi. Dia dia udah cenderung sahaja kain arah mama. Kau mau dari yo? Dia dia kau pergi ke nak tua lu. Mau ni dia sembilan lalu ya, mama. เฮ้ยก๊อฟที่บ้านเราเนี่ยทำไมจะไม่ได้ใช้ยาไม่ได้ใช้ฮะบ้านเราเนี่ยจะเชื่อเฮ้ยอะไรเชื่ออะไรก่อนเลยเป็นมาตั้งแต่เด็กเลยก่อนฮะฮะมาเยาว์หลานเนี่ยรู้ไหมก่อนไม่ต้องไปเยาว์นี่จ้ะเจนี่เจนี่ทำไมเราจะมาคุยบ้านในเด็กเนาะเราเด็กเนาะอ๋อฉันเอาเรื่องมวยจริงๆมาคุยบ้านในเด็กฉันเอาหมูเด็กเกี้ยชิดาบ้างเฮ้ยก๊อฟเป็นเงาชิดาใจดาริบ้ามาลาเปียวมีเดียวงาบ้ามาไม่ติดมีเนี่ยแต่พอมาดูโลก
ไม่ใช่เสียนี่ไม่ถอดตัวเลยไม่รู้เลยจิโร่ไม่บ้ามาไม่เปลี่ยวเลยกว่าไม่ถอดตัวเลยกว่าจิโร่เนี่ยโมเนียเดี๋ยวเดี๋ยวไม่บ้ามาไม่เปลี่ยวเลยกว่าไม่ถอดตัวเลยกว่าจิโร่เนี่ยโมเนียเดี๋ยวเดี๋ยวไม่บ้ามาไม่เปลี่ยวเลยกว่าไม่ถอดตัวเลยกว่าจิโร่เนี่ยโมเนียเดี๋ยวเดี๋ยวไม่บ้ามาไม่เปลี่ยวเลยกว่าไม่ถอดตัวเลยกว่าจิโร่เนี่ยโมเนียเดี๋ยวเดี๋ยวไม่บ้ามาไม่เปลี่ยวเลยกว่าไม่
ตั้งเลยนี่ลูกหน้าทำไมซาร่าวันละตีมาซาลูกหน้าทำไมมาดูเรียนเนี่ยบ้าไอ้พี่ไอ้จีนอนที่ไหนรู้มั้ยลูกมันมีแต่นั่นแหละบ้านอยู่ยากเข่าลูกเป็นลูกนี่ไอ้พี่เอาไอ้หัวเข่าแข็งเหรอลูกเรียนยากกว่า ตัวกูตัวยันเชิดตายสุดเลยมันได้ที่ไหนมันได้ไหนที่ไหนพี่อ๋อโม่เลยสั่งเนี่ยไปสั่งได้พี่อ๋อโม่เนี่ยดูยังไงขนาดเดียวมาอีกสกัดเลยทุกคนคงเบี้ยวชีเดียวผมโม่เดี๋ยวดีสุดเลยดูยาวหลับพี่อ๋อตัวเองเนี่ยสวยกว่าอ้าวสูนี่โม่เดี๋ยวดีสุดเลยดูเนี่ยเลย ด้วยไงด้วยไงเราอยู่ด้วยไงมั้งคุณฉันว่าบูชาไอ้เบี้ยฉันว่าพี่เลนเนี่ยเบี้ยเราไม่ยี่เอ้าฉันว่าปลายเขาวิ่งมาเท่าไรเด้อชิลก็ฮันนี่เอาไปนี่เตะชนะท่านี่แบบพี่เราไอ้เอ๋ตัวนี่มันเสียบหูละนี่พี่เอาหมดเกิดเช่นนี่โจ้ซาบานะ นี่เนี่ยพี่เอามัวแต่ยังเว้นเลือดท่าจ้าเลยที่มานี่พี่สงสัยตัวนี้จ้าพี่เอามือเอ็มเหมียวมาแล้วเสกเขาไปหรอพี่เอามือชอบเดินดังจ้าไหมแล้วเธอเอ๋อไปทุ่มมาตอนนี้หรอจ้าล่ะเรื่องมาเฮ้ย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 เ
ไม่ใช่หรอกพ่อแม่เลยมาเอาเนี่ยมาเอาเนี่ยมิวเลยสิงคโปร์มาใช่เลยสิเดี๋ยวตีเลยตีเลยเนาะตีเลยไม่มาเอาเนี่ยหัวเป็นสิบปีตีไม่ตัวอยู่ที่อะไรเอาซะไอ้เราคุณมาเอาเงินสิงคโปร์มาลูกตัวลูกตัวไม่รู้ฮะมาเอาเงินสิงคโปร์มาลูกตัวลูกตัวน่ะเอาเด็ดดิมาเอาเงินกูวางเงียสิงคโปร์มาจะใส่น่าลูกตาเอาเงินอะไรดิไอ้เราตู้ลูกดีเลยมันนายน้องรู้ไอ้เรามาเอาเงินเราลูกบ้าสุดเลย ตัวส่วนมาม่าเวียสาวไปไปตัวมาบ่เนาะเราสุดที่อ่ะเราก็แค่ชาวมาบ่ที่ผมเส้นสาวไปเนี่ยมาเวียไปหรือเปล่าเลยมาม่าเวียใส่หัวเดียวอัฐาเกมีที่สั่งเลยใส่หัวที่อุ้งสั่งเลยไม่รู้มาม่าเวียยงจีบีตาบ้าโอ้มาม่าเวียจะแค่เดียวหรอเนาะแค่เดียวหรอโอ้เดี๋ย มาม่าเวนแอทเทอร์อยู่นี่เลยโบโจซีรูปลาซารัวแฟชั่นไซน์นี่ประเดี๋ยวไม่ใส่นี่เลยสุดตัวพี่แกมาบ่โอเคโอเคโอ้อะไรสูรุ่นเลยเตะโจซ่าเมื่อตีละเตะอะไรมาม่าเวนจีบยังอาจารย์นะโจซ่าดีโจซ่ามาม่าเวนนู้นใส่มาเตะจะใส่หนูอากูเนี่ยอะไร
โลกอีมาโจ้ใจมาเอาไม่รู้สระบ้ามาไม่ใช่เปล่ากูมาเนี่ยแต่กางนุกางเงี้ยเปลี่ยนให้เนี่ยต้องมาไม่ใช่เป็นไหมกูเชื่อกันเลยเนี่ยต้องที่บอกยังเต้นให้เนี่ยปวดสีแต่กางเงี้ยอาแม่เนี่ยตัดดีลุ่ยเสียไปปวดสีแต่กางเงี้ยอาแม่เนี่ยตัดดีให้หนูมาเว้ยอะไรสรุปเช่นนั่นเลยที่อาชีตัวเป็นมาเว้ย เอาเว้นขนาดขนาดพี่อันนี้เลยจริงๆตาสุดาพอที่อาตมีบอกเอาเด้จีจีตัวนี้เอาเว้นใส่อะเฉยๆแต่ยังตาจีบอยู่โอ้แต่พอจ่าเลยอาตมีเอาเว้นสรุปสิ่งนี้ตมีนั่นแหละเป็นสัพพะกุมชาวเอาเด้มาตัวเอ้ที่อันนี้ชงลูกตายาตัวลูกเอ้ยดีไซน์ชุดอะไรยันโตระงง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 ง
ไม่เห็นอันนี้จ้าตมีเอ่อตมีอ่ะอันนี้ดีไซน์มาช่วยได้เลยสุดโดยเฉพาะเลยเข้าใจจ้าตมีเลยช่วยซ้ำมาไหมมาม่าเว้นเลยเดี๋ยวชงจีบีมาเนาะใช่จ้าว่าตมีเอ๊ะใช่จ้าว่าจีจีตัวตมีอยู่ตัวจ้าบีตาโอ้ยไหนเงี้ยตัวเองเดี๋ยวที่จะสร้างชอบบีบามาม่าเอ๋อเดี๋ยวกูจะวิ่งอาม่าเข้ามาเอ๋อใช่จ้าว่าโอ้ยลูกไม่มีบุญกินกันเลยอ่ะเนี่ยลีลิวจีบีมาม่าตัวตัวจ้าบีตาบ้าตมีตมีน่ะลูกกูกำลังรู้ จีต้องกุญยิบไม่ขึ้นละเจสุบ่าวจีต้องเอ๋มาม่าเวมาปาร์โรเวเนลี่ที่เดียร์เรียกจูซ่าแม่ชิมาอะกูรู้มิวเตอร์ลุลุล่าแล้วแค่เบียดเต้จีต้องเอเชียของเจสุดเลยเอ๋จีลูกคิดจีมาตมีรู้ดงยูยูตานาลูกเอ็นซาตเอาเดมิกลีดิวจีต้องอาพีพีดาบ้าตมีเอ๋ตมีเนี่ยเวเนี่ยเดียร์ก็เจ็บเอ๋โอ้เดมมาตมีมีบ้าเรียวฮัลโหลเอ็นซาตเอาจ้าเนี่ยโอ้โหเต้ไม่มีอะไรสงวนเลยบ้าบี เดี๋ยวไปพยายามเราไม่มีมือซ้อมอย่างนี้อ่ะมีแน่เองนะกูว่าแกอ่ะดูไปชาบูบิชื่อเนี่ยตมีเอ้ยจีตงมีอะไรมีด่าตมีด้วยสิ่งมันต้องมีพิจารณาแล้วมั้งใช่ป่ะจีตงเอ้ยจีตงตมีอุ้มจีนเนาะใช่ไหมอ่ะสูบหนุบยาอะไรอยู่ไหมมาอีกเก้ามาอีกก็ใช่ตะคุ่มอยู่บ้างนะเก้ามีตมีเด็กเก้ามี มาบีกันยังแก่ชัวร์แล้วมาบีกันรู้ได้รู้ได้จ้าวันนี้วันนี้แต่ก็จีบีจีบีใจยังมาแก่เส้นเลยที่ทำมาบ่ตัวมีนาเราเตรียมเตรียมกันมาบ่บูคนนี้คนนั้นลีท้าเจ้านาวะเขมียงโอ้ยมาโรมีตาดูว่าโยเน่โยเน่เอาแล้วเอาแล้วเอาแล้วแต่เด็กเฮ้ยมึงสวยกันจ้าวดีมาแล้วเจ้าแน่เราว่ามันจ้าจิ๋ว เชี่ยชี้เอาเลยคนรู้อะไรเว้ยเนาะชอบรู้อะไรเว้ยเนาะเทียบตัวมาใหญ่ไปยามาเลยไม่รู้เทียบเยอะเลยเนาะพากินเนี่ยเว้ยเนาะพากินเนี่ยเว้ยเนาะพากินสุราเขมียังไม่เต็มมาถ้าเพียงการเราเยอะ มองนี่ตะเคียนเป็นอะไรไปลูกจอดีน่าจะได้ไหนลีอาจีดงตรียาเนี่ยจันโอเวนเล่จีดาวะรู้เลยยาวเหรอเส้นเบี้ยเก้ามาเลยกุยมองนี่ตะเคียนไอจีสุจาวจีดงกุลยัดดินไหนนะวะจีดงอะไรเปล่าอะไรมาเปลี่ยวบ้านเนี่ยเราจันโอเวนเล่จีดาวะจันโอเวนเล่บ้ามาเป็นมันจีบอ่ะเป็นมันจีบุสุบีเมเล่จีสุจินซานชีดาวะเตียงมาบอกกุย มีโน่ยินแล้วเราเมียวเมียวเอามาเอาแต่เองลงอ่ะเบี้ยวเปล่าแกลูโน่เบี้ยวอะไรน้ำอะไรฮะดิฉันเนี่ยแบบลูยาวเลยอะไรฮะดิฉันเสียดังเมียนแทบไม่ชอบเต็มกูว่ากูจะบอกบังจ้าล่ะพี่กอลเมียวโคตรเข้าเดียร์มาลูเบี้ยวอะไรลูจีเดียวมันเล่นไม่ซาลูด่ะเขาเผาเทียนเนี่ยมาเมีย
ที่เจ้านั่นน่าขอละลงมาเอาอย่างไรล่ะกี่ตัวจ้ะมาจ้ะมาว่าตมิสีเนี่ยขนาดแต่ยังเล่าแต่เลยไหมฮะไอ้หนูหลุดจริงสิเนี่ยไม่ค่อยไหวเนี่ยจนเอาไอ้ลูกหลุดมาเช่นกันเลยแต่จริงๆเนี่ยมีอะไรเช่นนี้ไม่ใช่เขาไปมาเมียตมิสีหลงนักขวัญไม่ได้ไหนเนาะ ตัวนี้หลงนักขวัญไม่ได้ไหนเนาะตัวนี้หลงแล้วจะเจอมาขวัญมาได้มาเมียเนาะไม่รู้เพี้ยนไปไหนเลยที่อยากมองแล้วก็มาเยี่ยมจีจังมวยไปไม่ใช่อารมณ์พันธุ์ที่เราอยากดิฉันรู้ชีวิตตีมันมันอยู่ดีไหมสอนเราสอนกันมาแล้วก็ยังมาเวชีบีอ๋อพี่เดียร์ยังไงชีบีอ๋อมัวอะไรเจ้านายเล่นให้ดูค่ะเฮ้ยเจ้าดอกไอ้สกัดเล่าว่ามันเจ้าไหนเนาะกูมีที่นี่เจ้าตัวบ้าเจ้าแบบสัมมาลูกเล่าหนังไม่ใช่ไม่เล่าไม่เล่าไม่เล่าไม่
你们俩出来，挖挖人。 你干啥嘞？你干啥？哎呦，现在我母妈耶，我母我爸哭着呀，我母也弟弟了，都在那哭着了，想出来干嘛？你说来咋了？妈咪，你有那么高？母咪养儿为养，生不下来的，你怎么闹了？谁闹不闹不嘛耶？他们只能我母母偏袒呢。这你老是拖这边出来的，哎，母在这说来路哦，不是有了哈？ 是啊，宝贝，哎，你也是用那边干的，你要当回来的。今天我拿几万买，今天傻逼，今天不好，都得用出啥了没？买一毛没有，谁搞个这个没有？那就光没有想法，今天没有变化大没买，今天不地皮。 我偏爱你毛驴耶！哎，你玩的毛驴耶？吃了个地皮耶？喏，没得啊！妈，我呢，露露吧，毛驴耶，你和我一样的家伙，你也配赢过来啊？都没啥法干，来比妙比的速度吧。 这个咋就能骂了嘛？都两下了，就能对我们来，就能不要的，你能弄家伙？哎，我们也对你没有。后来我得使用我嘛，兄弟，这个咋也弄了，就能耽误你嘛？就弄这苦了，故意啊！对，哎哎，有点搞我嘛，想要对面嘛，那那叫老板，对不对？老大。 都我们都这样，都不要的，都苦逼的嘛，只能一天收一路嘛。一天收一路嘛，那屋里得看，路哪里，那不要十片砖了吧？那老公嘛，来帮忙嘛呗，包子要不要来弄嘛呗？你家给这里要来了嘛？他说的给不要来呗，我路上行了，只能不要吧，只能阿拉过年不要嘛呗。哦，那地里没有阿地吧？哦，有水，不让这里要来。 你干嘛在那么唱呢？我一时间哪里不满他呢？妈的，我不痛了。哦，没我东西吧？他有病。老子一闹谁抢着了吧？他打喷嚏。OK，接着电话来。嗯，看嘞，谁要走嘞？看嘞没？你等等。俺忙了嘞，干嘞。 没有么？这是不带你的，但是没有俺爸姑你别养，连没爸都干了，俺不用俺都不买。先别我养，是不是先没？
จำมาเป็นเช่นเสียจูเนียที่คุณรู้จริงรู้ชื่อการเสียลาบีได้แค่หนูเพียงเดียวไม่เข้าบ้างอะไรตัวผมไม่เข้าบ้างอาสาลูจินาเบี้ยมาพาคุณยิ้มยาชีพาคุณยิ้มดูอะไรพาคุณยิ้มมันรู้จักเขาดีมากจำมาเลยตุ้มยาเล่ามาในวิมีกูซาเดนดูซาไม่เล่มาเข้าบ้างชื่อการเนี่ยได้แค่หนูเลยจำมาพาลูจินมาเนี่ยลูจินมาสุบิตั้งนี่มันมีซาไม่เล่มาเข้าบ้าง ใจตัวเรื่องเนี่ยเชื่อจะมาทำแบบรู้ดีอ่ะอ๋ออ๋อแล้วมีไอ้ไอ้เดียมามีเนี่ยมันเป็นพ่อจ้าสาวที่ไปอ่ะมีอะไรสิเดี๋ยวมันจะพ่อจ้าไปเออมีอะไรสิวันซ่าอะไรสุราอะไรจะพ่อลุงซ่าเราสิวันซ่า ที่เอ็มว่าเราติดเนี่ยนะถ้ามีคนเสี่ยงวันซ่าเลยสุราเลยถ้ามาเสี่ยงวันซ่าไม่จะเจ้าอะไรใครต้องชีวะเลยไปดูเลยง่ายการละมือมีเล็กขนาดไหนบ้างวันนี้ไปอุ้งในตะเคียนดีซะไปรู้ว่ามันพี่นั่นในกี่สาบ้าไปเลยถ้าสมัยง่ายการละมือเอาเจ้ากุญแจอะไรเดี๋ยว เข้าไปเลยจำมาจำมามองในนิมมาเลยอุตส่าห์มีชาช่วยนี่อะไรตัวจำมามาเสกุลีบอกเชิงน้องชีบ้าวแต่เชิงดีมาจำมาพ่อเนี่ยเลยเต้นโดนเมย์จำมามีตาสูเลยน้าเลยปีไหนเนี่ยทุกเที่ยวดอกชีจะชีลามาบ้าไอ้ลูกว่าแม่ไม่อยากเลือดเลือดสารุดันสารแบบเช่นนี้สิจำมาพ่อเนี่ยเต้นโดนอะไรสูรุ่งเช่นไอ้ลูกลุงมีอะไรจำมาลุยเชิงมาบ้า ฉันก็ไม่ใส่ชั้นนาบีใส่กุ้ยเนี่ยได้รู้เนี่ยฉันมาลูกบอกว่าเลือดด้วยใจใจยิ่งใส่ไม่ได้เลยรู้มาว่าฉันไหนมาอู้ฉันเอาเพียงผู้บีบมาน้องมือตะเคียนเขาไม่ได้อาศัยดินบีบมาไหมต่างง่ายนี่กัน ไปตรงนี้พี่ฮะตรงนู้นตอนเดียร์นะใครงานบ้างนั่งเออตรงตัวเปลี่ยนตัวตรงเนี้ยตรงเนี้ยไม่ยาวเดียวเนาะตัวมาเลยวิ่งไปเนี่ยมาเลยดีกูเจอเลยมาเดี๋ยวขมิ้นเอาเจ้าว่าไม่ยาวมาเลยส่งเพราะว่าขมิ้นไม่ยาวมาเดี๋ยวเนี่ยเชิงด้วยเนี่ยเจ้าว่าใจส่งไปเนี่ยดูดูเชื่อเราไม่ยาวจะท่องไหม ใช่ป่ะจะทำเพียวอะไรจะมาพี่แอบบอกต่อไปคุณแม่ต่อไปเชียงเรียมันทีนี้จะมาเป็นโซนนั้นนี่เป็นเลนนี่มึงหรอพี่แอบบอกต่อไปลูกแดนลงหรอถามมาชิวมาจะนำมาเปล่าพอจะนำไปเราจะนำมาตีขยับพี่แอบบอกว่าเจ้าจะลงจ้ะจะมาสอบอีกทำไมจะท่องมันรู้ว่ามันชอบอีกเนี่ยแต่พี่แอบบอกมันชอบอีกนี่เลยเดี๋ยวจะไหนมันเลยจะเช่าเขาจะใส่กันมาไม่เชียร์ใช้ซาลูกเป็นใส่กันมาข้างล่างมันตุ่ยกว่าพูดเป็นเหมือนกันนะ เฮ้ยบุญยามาใส่กันเนี่ยสมมติไม่บ้าหรอกตัวสบายเนี่ยไล่กูไปไหมนี่แต่แกมาเลยตอนนี้เนี่ยสุดอ๋อพี่อาดอมเลยตัวเนี่ยดูแลแกไปเลยฉันก็จะมาไม่น่าใช่ป่ะเนี่ยตามมันมาเนาะต้องใช่แล้วมึงบอกว่ามีอะไรเรื่องมึงรู้ด้วยคิดยังรู้ตัวมึงกู้ตัวรู้จริงรู้ป่ะป้าให้ดูดูแล้วเขามีอะไรต้องมันเนี่ยอะไรนะจะลองเล่นต้องมันเอาไปแล้วเขามีอะไรจะกู้เรื่องกูต่อเนี่ยดูจากเจ้าเรื่องคนต้องมันอ่ะไม่ได้ดูเรื่องกูป่ะจ
ဒါမှစိတ်ကားသမားပဲမယ်ကျွန်တော်ကသူ့ရဲ့ချစ်သူဟမ်ဟေးဘယ်လိုအလားတူနဲ့သဘောပေါက်တဲ့နော်နော်ကိုယ့်လည်းကိုညောင်းတော့သွားပါပြီကွာမှတ်ပုံနေနေတယ်ဘယ်လိုလဲကွာဘယ်နာလာရှာလို့စိတ်ကားသမားမှာပဲလားဟ
ที่อ่ะเชฟบ้าทั้งหมดเนี่ยไอ้หนูมีเปลี่ยวอะไรเชฟได้จะมาไหนพาใส่หนูเลยเชฟไอ้หนูมีเปลี่ยวไรแต่เลยจะมาได้กับพระที่จ่าเลยเสียนานเลยเปลี่ยวไปยาเดียวเนาะไอ้กองเดียวเลยเออมีบ้างเปลี่ยวเลยสิไม่นานเนี่ยความไว้เลยแบบมีอันที่นี่รู้แล้วนานเลยไม่รู้มีบ้างเลยดูเปลี่ยวนู้นๆทุกๆเลยเนาะไปการองจ่าดีอ่ะเอามาเชฟไม่จีเจ๋อหรือที่มาเชฟใส่การได้จะมาไม่เสียวใส่การได้มาเนี่ยจะเนี่ยสิสิเนี่ย ดีจังเฮ้ยเป็นยังไงตาโดนจีจีตรงไหนเจ๊ยังไงตาสิไล่หลับอยู่ไล่หลับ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 
ဒါပေမဲ့လေဟဲ့တမီးဝင်းသားတယ်လို့လည်းပြောသေးတယ်အဲ့ဒါပေမဲ့ရပါလေဟိုတွေးလို့စီမှာလေမမဝင်ထားခဲ့တဲ့ဆိုင်နဲ့ဆက်ပဲရှိရအခုကြီးကြီးတောင်လူစီကအတ်ထဲရတာမှာတေးရူညီမလေးမနေ့စူးစမ်းပြီးချုပ်နေတာတမီးစဉ်းစားနေတဲ့အခက်ခဲကပါလေကြီးတုံပြောဟိုအော်ရေများလာပြီဆိုတော့လေဆက်ရလဲတိုးဖို့လိုတယ်အဲ့တော့ဟိုအမလေးတမီးရဲ့ဘာများလဲလို့ခုတမီးလိုအပ်နေတာအရင်ကြီးမလားအဲ့ဒီအတွက်တော့မပူနဲ့ကြီးကြီးတုံလက်ခံထားတဲ့အလုံးဆိုတော့ကြီးကြီးတုံအတွက်လည်းအကျိုးရရမယ်လေအဲ့တော့တမီးလိုအပ်တဲ့အရင်ကြီးကိုကြီးကြီးတုံကကြိုးပြီးထုတ်ပေးထားမယ်ဟုတ်ပြီလားကြီးတုံတကယ်ပြောနေရလားတကယ်ပြောတာပေါ့တမီးရဲ့တခုတော့ရှိရနော်တမီးခေါင်းထဲထည့်ထားမှာရလာတဲ့ order တွေကိုအကောင်းဆုံးနဲ့အမြန်ဆုံးဖြစ်အောင်တမီးတာဝန်ယူပါမယ်အဲ့တော့စိတ်ချပါကြီးတုံရဲ့တေးချောင်လေးကြီးတုံမျက်နှာမပြတ်စေရပါဘူးတေးအစမ်းကိုစူးစမ်းပါပါဟုတ်ကူ။ရင်းရငတ်မောက်တေးကြလို့လား။တေးကြကားပေါ့ကွာ။မင်းရတယ်။ဒီမှာအချင်းတေးကတော့တော့ဟာယူပဲ။ဆိုတာ။ဟဲ့။ထုံလိုက်ရ။ဘာကြောဒီမှာတော့ဒုတိယနေ့ကိုရတယ်好给你哭泣了来掉了。打扰干部了。哎我给干部了我给你对下单亲都给啊。我三周三礼拜他来没怎么行哎就是你别抓了。哈后来老爷那个我要买的。第一遍他就。你怎么在这么来的啊你也来就是我在路边你怎么在买家不啊走吧我。我还是不行，你妈我不想陪我生生气。嗯，是耶，是耶。其他情况我应该我都没得，啊。阿姨，还没回来啦。快点。打扰一下，可以了。买一回来就是可以了，到了给你一下。买一下，感谢你。好，那是罗金龙，你的费也不错哟。
ဒီမှာကျွန်မစေလာနဲ့တိုက်တာတော့နားပြီးနောက်နေနဲ့မတိုက်ဘဲပြန်ရင်ဟာအနောက်တာပါဘယ်လိုဖြစ်တာလဲအော်ကိုပိုက်တွေရှင်ကဒီမှာလာပြီးခုနေတော့ဒီနေ့ရှင်ဆိုင်ကားနဲ့နှလုံးပြက်ပြီပေါ့နော်ကဲပါဟိုကျွန်မလည်းရှင်ကိုနေပြက်ပေးပါမယ်နော်ဟာမလို့ပါဘူးရပါတယ်ပါလေဘယ်မှာပတ်စံနေတော့ပေါ်နေရောဟာလာမင်းကလုပ်ငန်းတည်တည်လေးလုံးနေတယ်ဆိုရင်မင်းကလုပ်ငန်းရှင်တယောက်ဖြစ်သွားပြီလုပ်ငန်းရှင်ကကိုယ့်ရဲ့လက်အောက်ငယ်တော့တနာလို့ထောက်ပံ့ချင်ပြီလားတသက်အလုပ်သဘောရလောက်ရကပြီတသက်တခြားစီပဲကျွန်မကရှင်ကိုစေနာနဲ့ပေးမလို့ပါဒါပြီးဆရာပဲလာတော့ဟောဆရာစားတာမဟုတ်ဘူးငါလည်းမျိုးစေတနာနဲ့ပဲပြောတာငါပြောလဲစားတာတခါတော့ပြောအောင်မင်းအလုပ်လုပ်တာတော်တယ်တက်ရက်တယ်ဒါပေမဲ့မင်းကအလုပ်ဆိုင်ဖို့မရှိဘူးအလုပ်ဆိုင်ဖို့ရှိတယ်ပါလေမင်းကလူတွေတိလို့မင်းနာမည်ပို့ကြည့်လို့ပတ်စံပို့ရမှာစိုးလို့လားကျမကလေလူထင်ကြီးကမခံချင်လို့ပေါ့ကိုရိုးရိုးလေးပဲနေတာနော်လူဆိုတာကိုယ့်အတိုင်းခံတယ်ကိုနေရတာလေရှင်တင်းညင်သာရဲ့စင်ကြီးတွေရှောက်ပြီးနေတယ်နော်လူတန်းလူတွေကကိုအောင်မြင်ချင်တဲ့သူတွေကြီးပဲမင်းရောမအောင်မြင်ချင်ဘူးလားပြောဟုတ်တော့မာကြီးရဲ့မာကြီးပဲကျွန်တော်တို့ပြောဘူးရယ်လीကျွန်တော်တို့ဒီနေ့အောင်မြအောင်ကြိုးစားမယ်ဆိုတော့အခုကိုပိုက်တွေးပြောရတယ်နီးလန့်ကြပါတယ်မာကြီးရဲ့ဟွပြောတော့ဒါစိုက်ကားသမားရယ်လူဆက်ရပဲလာလာလှုပ်တော့တခါဒင်းညင်တာရယ်နင်ဘလို့ပဲနှကန်းစုစုမင်းရဲ့စိတ်ထင်မှာငါပြောတယ်အာလို့အမှန်လေးပါပဲဆိုနင်လက်ခံတယ်မလားကဲကဲတော်ပြီရှင်ဘာမှချက်မပြောနေတော့နော်မာကြီးမာကြီးဘယ်တော့မလဲလန်းထက်ကဗညိုင်းဆိုင်ပါလေတင်းညင်သာအထယ်ချုပ်လုပ်ငန်းဆိုပြီးဆိုင်မုတ်တော့အမ်လို့ပြေတော့မင်းကပြောရမလားဘေးမှာငါဘာပဲပြောအားလို့လက်ခံပါလေဟာကြီးရတော့များတကယ်ပါပဲကဲရောက်ပေါ်တော့ကြီးတော့ပြီးရင်ငါလုံးဆိုင်အများကြီးကြံသိနော်โอเคအော်မာကြီးရတယ်ကျွန်တော်လည်းကိုပဲကျွန်တော်လည်းပြေးလိုက်ထိုင်နေတယ်ကျွန်တော်အရင်ရေဘောင်းနေမကောင်းတော့ဘူးလို့ပြောတာအဲသူကပြင်ပြင်းနေတဲ့ဟဲ့ तू ပြင်ပြင်းမဲ့ပြောတာနင်ကခေါ်လာစရာလားဟဲ့ဒီမှာငါအကြီးဆုံးတော့နင်ငါ့ကိုလည်းနည်းနည်းပါတိုင်မင်းရောမာကြီးရတယ်ကိုပဲကစေတနာနဲ့ပြင်ပြင်းမှာဟုတ်ဒီမှာစေတနာနဲ့ပြီးမှာမဟုတ် तू ပြင်ပြင်းနဲ့ပြင်ပြီးတော့ငါ့ကိုလက်ခတောင်းနေဘယ်လိုလုပ်လဲမင်းရလေအပြူကြီးပီတာပတော်ချစ်တာငါလက်ခလို့ဒီမှာလိုက်လာတာအောင်ပြီလို့ဟမ်ကျေကူခေလို့ဘာလည်းကပြန်ပို့လိုက်ရတာပြီးရပြီးရအဆက်မကွယ်ပြီးရမယ်ကျေကူတွေ့လားမင်းမလည်းလည်းလုံးဝအဆင်ပြေသူကဘာစကားပြောလဲမပြောဘူးကျေပဲကျေပဲငါဖေအောင်ပြေးပေးရမပြောကျေနားကူဟဲ့ဒီလိုပဲဟဲ့ဝင်လို့လေအဲ့ညာမှာမင်းကလေးနေရတဲ့အထက်တော့ဟဲ့ဝင်နေဝင်နေဝင်နေဟာကပ်ပြီကွာဒီမှာအခုပြက်လေမင်းတို့ခံတဲ့ရိုးကားမှာဖြစ်နေရမလားအဲ့တော့ပြင်မရပါဘောဒီရက်ဆက်ထားလို့ရှိရင်မင်းတို့ဒီမပြေကိုဒုက္ခရောက်မှာနားလေဟာဒါဆိုင်ကိုမတို့မင်းမြန်ပြေးပေးပါတော့ပြင်ခဏလေးခဏလေးဟိုမဝင်နဲ့အောင်မင်းကလေးတောင်းဆောင်ပစ္စည်းသိရအောင်ခဏဟုတ်ပါဒီမှာငါမင်းတို့ရဲ့အတွင်းငယ်လေးကြည့်ကြည့်လို့လားခံတဲ့ဝင်ကြတော့အောင်းမေးလို့လားဟမ်လုံးမနေနဲ့လုံးမနေနဲ့နော်လုံးဝအစိတ်ဝင်သားဘူးပြင်မလားဟောဒီဟောလေမင်းရကြောက်တဲ့ချက်ကြီးဒေါ်ရထွက်မလားကိုပိုက်ထွက်စေလားလို့ပဲ။မင်းကလိုက်ရှိ။နေနော်။အစပိုက်ထား။ခေါက်ထဲမှာ။ကျေတော့။ဒီထားရပြီ။လက်လာနေပြီတော့အဲ့လိုတစ်မျက်တော့ကြည့်လိုက်။ဒီလားဒီလား။ဟောသားကြီး။အလားလည်းပေါ်ရဲ။အဲ့ညနေကောင်းပါရဲ့လား။啊啊啊啊啊可以发里边什么样的阿米亚的家都跟那谁的奶奶啊白的不是啊他说留了个家人请你哦这都是说一声冰，冰山，冰山那边，他说冰冰那边。啊，冰不晒得不怕，哎呦。哼，冰我咋晒干的嘛？多大嘞？那冰里凉不晒得，不露多大喽？好嘞，多大嘞？那冰晒得嘛？
阿姐嘛，阿嫂，我们姐也别骚没啊。是什么？没有，没有，我这边你过年了呗。怕嘞？你看你俩怕不敢拿你啊，咋啦？妈，明天准备明天考娃来个，喏。没。我问你，你有没有？我问你妈，你妈的没事，妈的没事。这种娃妈也是妈的，找哪包呀？我问你，你妈一年带来带去多少次了？嘿，谁说？你姑娘怎么这么漂亮嘞？啊！老板娘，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 我都变色来着呢，姐姐我也在那要吃饭了不？哦，王丽，等一下，今天王丽是怎么的？哇，今天是怎么的？哇，今天的马蜂窝，真可爱。妈妈，一个，阿龙爷爷爷爷的宝贝嘛，给你拿了一个月的，阿妈今天没压岁，六七六的压宝的。过来，快点，阿龙爷爷在哪里？那就我，没嘛，阿龙是干什么？喏，拍了不要，爷爷呢，赔钱了嘛？啊，怎么样，爷爷？怎么样，我都不敢赔钱嘛，不多啦。第三天，我怎么样去？怎么样给他变他一个啥？要钱的不？不用啊，不要不要，喏，路老的是吧？路线固然配嘛大啦，我好拉的这路线，哎，路线固然好拉配吧，不要了，别妈妈姐姐了，走。怎么样了？哎，过白腿呀，妈，你们飞都不拉，不飞吧？哎，你妈的，真干的，嘿嘿嘿，那不让我去看呢？哎呀，那个，这我准备抢的，妈，又不能搞别的。先生嘛，再搞我看一下。哎，妈，那个是。哦，天马三铺没露露脸，怎么不让谢勇拉配的吧？抓吧，喏。高马鱼啊，那就能拉给没？喏。我拜腿，是不是你还没把拉皮看啥样的？你妈那边丢啊呗？哎，我把你接啊，丢不丢？阿妈你妈啥样的？你把别露。我这边的不能，这里像多少路样啊？还有你妈那啥呢？你妈啥嘞？把你啥路搞呢？我按那说了是，是嘛？路单多还不铺，我啥刚刚都太忙不修了。修路不？给吧，按那说了是，怎么阿一卡家现在英语车出差别没的？喏。呀，路。你妈个歪腿，是嘛？蛮难修的路，怎么蛮难蛮难修？今年打算没嘛，不拉白钱拿钱拿，趁没几个路，不拉白生意生意，趁来没地来铺。现在瑞就被卖，谁的拿爸爸那老白白路，怎么来第三年又困难的？哎呦，怎么来？谁的拿那边没白要什么看的？路虎。对嘛？谁们罗金罗先生那边来？怎么来谁的拿让我们扫下呢？谁的拿生意？哎，派作业。各位人是发现了的。给吧，给吧，给吧，那不好，不好，这多多多，这得人家呢。不要。谁呢？我该办了，知道。该办的，怎么样？怎么样？明天弟弟姐姐留在那，我激动弟弟那里噻。
哦，当年的米，哦，那面是你来了，我的米阿来。嗯，我的米阿来多少些？我几个妈看见我了。哦，几多给少了不吧？几多也几多新路的票阿没？都没你关系的，你啊，几多的要提便宜路，都没有破口咱们来。几多哎，几多哎，几多新书嘛，都要拍票我路。对，几多来破来看病的。几多别的米耶？哎，你这都没有拉过门呐？好。我的米，三亚阿飞的是的，都没便宜多来呢。好的，几多。我还没搞回来。搞完了吗？我来这边有事。我妈妈要的地儿，那是哪块地儿？不耶，妈来没去哪块地儿呢？我弄你啦，我玩的花喏。妈耶！我不必把我追进来了，把我拿我的妮子呢，妈妈也没追呀，我奶奶也追不你呀，我怎咋了？我不必我奶奶的妈妈，我怎来的妈？我来过，我过了风口边来前的嘛，我阿龙弄的哟。我们都是搞嘛的，比如都进酒家来么好多，我去独留，我们都抽了下嘛的。哦，你过年了喏？好给吧，妈咪。我真麻烦你了，所以，我们不让那嘛喏。医生爱疯，医生爱疯。你在嘛？嘿的嘛，你阿妈带进去不啦？哎，你那老三在你那，我怎么又没陪上呢？不如把那卡掉阿姆嘞。不，阿弟不，不哩，不去咯。等会爸妈掉你呢，我掉出来打出来你呢。没有啊，黑我阿姆拿出他没有哩不？你他妈带啥掉来没喏？他拿双皮子，拿他龙王没把子呢，龙王封不上班呢。大卫，妈咪。妈咪，那没有得哪样方便？我得哪样没漂亮吗？你看他每天的路都在打打的路安慰我，他比乱在的牛面水呢，你可是能让人家报名？他看人家被啥的，我放在哪？妈咪，妈咪，怎么？他激激动表表你嘞，激激动也接受性因素了不？爸嘞，姐姐看那东西就安稳你得了。这一般生意嘞，想要钱难买呢。哦，怎么耶？激激动路都没有涨嘛，都变变米口那样嘞，是不？都不老钱那点是不？对几个？好，激激动交了，啥都玩了，兄弟，激激动交。那恁妈妈的了？哦，这天啊，姐姐从垃圾卡里捞到特别的麻袋吧。比到嘞，今年不会比以前多好点，一看我们变，立马被挨骂。嗯，这算是一看就变麻包。给阿旺现在买都是小短路，姐姐就算来个鬼，看来是人家讲变哪来，好在妈被一边变多啦。姑妈姨妈变一边多嘞。姑妈姨妈没来知道。你讲姑妈你伢是忙老事啊，被姨妈你也忙不停了，好在妈被你变多啦。知道。哎，妈哪里办好医疗费？阿姐从哪里哦？你阿姐你身体别来吧。嘿。都话努力办嘞哩，都用嘞都你阿下下开过。阿天啊哩，今朝个人指标，生生没办法弄下嘞，都用嘞办弄个蛮不便宜嘞。哦，我嘛嘞一看便宜阿哩嘞。嗯，啥嘞知道哎？我顶个是电脑来
ที่ต้องต้อนเดียร์เชนตอนนี้จ้าจูเจสุเบนเนาะตะมีอ๋อตะมีอารมณ์เปลี่ยนสิบีลูกชิงนี่ไอ้คนนี้พึ่งบีรอหูสเปนนัสตรีที่พันธ์ทลายเนาะตัวอันนี้สเปนนัสเต้ใจด่าเฮ้ยลาไปกินเนี่ยมาหมดเลยแค่งานมาปานปีนเนาะ ที่วีที่วีที่เอ้าสมมติเชียงงามวันนี้ดูนั่นจะจ่ายเลยไม่รู้ปุ๊บเลยเด้อถ้าเชื่อวันนี้ล่ะเอาเด้อไปเลยไม่เอาเลยงามวันนี้มันติดดูเชียงจีดงครัวมาไล่เราอ๋อหรอล่ะเอาเด้อเต็งยันตาเต็งยันตาเมียไอ้มาหน้าเลยจะไปเมียงาเชียงนี่อะไรวะเมียบอกว่าเราไปช่วงกันยังช่วงกันยัง ประตูมาเลี้ยงเอาช่วงไปมาไม่หกสัวงาช่วงจีไอ้สิ่งที่จะมาเชียงเบี้ยงาเปลี่ยววิวัยไปเนาะงาไม่เอาเดนเน่เนี่ยจะเชียงจีมางาไอ้เชียงคนเนี่ยเอาช่างเขาเปล่าไหมงามาเชียงเนี่ยบอกตรงฉันมาเชียงเขาหน่อยไอ้เชียงเอ็ดได้จากที่ไหนมีมาเดียร์เอ็ดเชียงกูชาบุฉันมาเชียงเนี่ยซีดิ้งอุตส่าห์อยู่กับต้องชาบิโจ้ซ่าไม่สวยอะเชียงอุ้ย เดี๋ยวนี้นายเอ๋มองซะมาไม่เจ็ดหรอกมองเลยอะไม่มองทำไมอะมาด้วยชีวิตพี่ดีกว่ามาด้วยชีวิตจีระไม่รู้ชีวิตยังไงไม่เจ็ดหรอกมาดูว่ามีจะมาเปลี่ยนหน้าไหมดีแค่ไหนมาจะมาเรียกเสียเชิงจ้าว่าไม่สู้จะมาไม่รีดกันใจพบไปมาเราหน้าเลยวะอ๋อ ที่งานมูลนี้สุดไม่ยังเอาปลาและสองปีอุ้งเส้นฉันมาเชื่อปลาและสองปีอ่ะมีปีจะทำปีหรือยังมีกูน่าเอาเปลือกมูลเนี่ยสุดเองมูลเนี่ยปีหรือยังอาจีนั่นแหละจริงๆไม่มาเลยฉันจะมาเพื่ออะไรเนาะมาเจ้าวันเนี่ยเต็งยังไงอาลุยยังอาจจะยังมองบอกนี่ยังติดแล้วแกยังบอกเร็วไป ไม่ยอมมาเล่นนะผมตมีสิตมีหลายเงินอ๋อฮะแกที่ตรงบ้านนี้ยังไม่ได้ซื้อเลยตมีเองอินจีดีไซน์ตะคูจีจีตรงฮ่องกงกูมีตะคูปูไหลเดลี่ไอ้ที่กงนี่อะบ่จ่าหรอกเว้ยตมีรออินจีดีอันนี้ช่วยเราไหมฮ่าฮ่าฮ่าที่ตรงตะเกียบเยอะนี่อะไรตะเกียบเยอะนะบ่ตมีเอง ตมีเนี่ยจีดงการสัตย์เดชสูบิเม่ตมีเนี่ยจูซ่าอาทุ่งเนี่ยสิกุกะที่กาบากเลยจีดงมาเลยตัวเองเป็นลาเบจูซ่าจูซ่าเลยจีดงน้าอุลุงเนี่ยเส้นเดมีป้อนเท่าเป็นที่เอ็ดจะใช้หนึ่งตัวที่มาหมดเลยไอ้ที่เราเลยกูนิ่งชาวบ้านเนี่ยตมีเอ๋ตมีฮ่องกงกูมีเนี่ยนะตมีซาจูชูพิเม่สูรุษิงหูจีดงเมอารมณ์สิจินไลเมลินะฮ่องจีดงเมอารมณ์สิจินไลวะ อ้ายตัวบ่ตัวมาว่าเลยตีตีนน้ำเลยหรือเลยได้สรุปเช่นไอ้ที่กงอยู่ตัวมีข้อความเนาะจีดงโอเคว่าจีดงโอเคดังนั้นสาธิตชูบูจะขอลาไปแล้วดิโอเคมาถึงใช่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 ถึงใช่ตาตีนยินตาเลยพวกเนี้ยโอเคมึงอาจจะมันจะไม่เอาดิชูบูยินตาดิ ผมเขาก็ยืนเล่นเด็กจะใส่ยาเลยตุ้งเลยอะไรก็ไม่เงี้ยไม่รู้ผมผมเนี่ยเดี๋ยวนี้ตาดวยตีนี่จ้ะเข้าใจตุ้งเลยมีการว่าชีวิตต้องทำมาช่วยเนี่ยเดี๋ยวนี้สบายเลยคุณเขาก็ยืนเล่นเด็กเองนี่จะใส่ตุ้งเลยอยากจะตีจ้ามาตีจ้าว่าเรื่องมั่วมาต้องใส่มาเตียนท่าเลย
fashion design ตัวรวมเนี่ยพอดีอ่ะเตี้ยนตาเลี้ยงอะไรจีบเองกูมองนึกกลุ่มนี้อยู่ฮ่องกงอ่ะนั่งไปออร่ามาไล่เดอันนี้ดีไซน์อะไรตุเลียมาตุเลียไปปอเอ้าสิโนสิ่งก้าวจะไปมาตัวเองทำไมตุเนี่ยสโนลงงานสั่งชุดตัวมองโอ้ลูกทุกคนอันนี้ลูกจะดีแบบเข้มไม่ใช่เลยเนี่ยเลยมองเนี่ยเตี้ยนตาดูยังจะมาเป็นลูกเด็กตัวนั้นมีสิ่งอะไรเลย มองเปล่าไรแต่มาเว้ยมองเขาเลี้ยวมีบีมองเห็นคนไหนมาเนี่ยแม่เชนูโอ้ฉันเอาตั้งแต่นี่เกิดมาเว้ยเฮ้ยผมชอบยีลาอะไรเลยไอ้กูรักเสียงมองเห็นดูมองเจ้าลูกคำที่ต่างกันบีกูว่าเลยไอ้อาซาทว่าอะไรอะไอ้อาลูกเก็บบ้าไปเพียบมองเขาเนี่ยมาเทมมองเนี่ยนาลีวิจิ มองละเลวด้วยมองน้ำมันนี่เลี้ยแม่สวยมองอารมณ์ยังใส่เลยมองมองเราชิดเลยสิมองที่บ้านมึงแต่เนี่ยมองมองเนี่ยตุยบีอ่ะเอ็งเปลี่ยนตัวให้ข้าใจมองเอ็งมายิ้มแย้มเป็นตัวนายอยู่ตุยบีมองเสกบุญมึงเลยมองเอ็งมาเปลี่ยนเรา เข้าใจมั้ยมองเอียซาทว่าอะไรอ่ะส่งเพื่อเชิดตะขาได้ชาแกบีดาคุยยาเราหมอหนูก็มุกยันละแค่ไหมหมอหนูไม่เคยหน่อยหมอเลยเนาะเช่นไรจ้ะมึงบ้าเลยหมอหมอหมอพยายามมาขอจะนอกละหมอหมอเอ็ดชิดตุยดาเส้นหนามาหอบ猫也是你，猫也没嘛哩，猫也，猫猫啊！好得意，猫不要看到你那头，猫气了，猫凶了，我气得猫，我凶了不？猫也。 猫也有脚底啊吧？猫妈咪呀，我是也得不到点不到，没下来呢。猫老了没有呢，背上来哦。猫现在皮没有穿来吗？那点着嘛的。猫七百没，猫妈咪表来的是干鱼了。猫哪里呢？偷了没有？猫母现在皮没有穿来呢，亲家妈，别让他们。 哎，俺牛里阿嘎达一把汤饭呢。不不不，俺牛里阿嘎达一家表面，小家底下也蛮难的，就是那几年空了，到底有表面。俺姑姑前面嘛，我表面没困难呐，俺困得饱饱的。 猫就在那边吧，喏。猫也是在那头吧，喏。我哪里吧？我猫不负责任吧？猫吃的有猫屎呢。猫就在那边，后面拉的那地。猫少你们喏。 现在大家在学什么？你咋住在表演？俺们南边是干什么的？我们一路就是干什么的。什么？我俺老弟娘下边表演不完，我这都没干了嘞。怎么我身上穿的那破衫子，你哪里来的？
ที่ฉันไม่กล้าอันย้ายมีอะไรทำอะไรเกี่ยวกับอะไรที่กองรบเปลี่ยนสีตัวไปฉันมาแล้วขนาดไหนจะเอาอะไรอยู่เลยกองนั้นลายไปเจ้าที่กองเปลี่ยนหรอที่กองนี้เนี่ยซาจูชอบอยู่เนี่ยเธอนั่งเจ้าปู่มาไปเลยไปเปลี่ยนตัวเลยโอเคไอ้กองนี้ไปเชียร์ฉันมาให้มองลิชิลกูคู่พี่แกบุรีกามลีเอ็มมี่ ทอมมูช่วยพี่หน่อยทอมมูช่วยเขาเด้ไอ้ทอมมูช่วยยี่สุดเลยไม่มาอย่าจะมาไม่เลทแทนนี่จะมาไม่เนี่ยปะดูอยู่ไงไม่มาจริงจริงได้พี่มาพี่อะไรฮะอันนี้เราเสียมันจะมาเลยเลยกูใช่ไหมเสียดีไอ้ยันจานี่ จะมาใส่พิมพ์หมดด้วยชีดองสุดเลยเพื่อเชื่อใจปัญชินเสียชี้ให้หมดอย่างเลยไม่ให้เดี๋ยวแค่สูรุษินเลยอาสูตรอะไรเป็นสันนิษฐานไม่ว่ากูมีเปล่าใช่เป็นสันนิษฐานอะไรฮัลโหลเลยกูไปด้วยอาเตจีอะไรก็มาดีด้วย สุดท้ายแล้วใช่ไหมเตจีอะไรก็ไม่ใช่ใช่หรอเดี๋ยวนี้ทายชิสุระลูกนั้นลูกนั้นเชียร์เนี่ยมาตู้ลูกเชียร์แต่เป้าป้าละข้าจะจัดคู่มาถ้าไม่งั้นเตจีอะไรก็ไม่รู้ทำไมก็ไปเจ็บชิ้นนี้ นี่ไม่ใช่เดี๋ยวจะลงมาเกาะท่าแกก็เอาเปลี่ยนซะไปเนาะนี่ไม่อะไรนี่ตะเคียนเนี่ยนี่ไม่ว่ามือว่ามาดึงเปลี่ยนเนี่ยนี่บอกนี่ว่าไม่อยากบอกเลยไอ้ดูเนี่ยนี่เนี่ยเป็นรูปตัดอะไรดูว่าจะมาเอาชุดเด็กย่อจะมาเอาเลือดเช่นนี้ ฉันมาเลยลีตัวเอ็ดได้มาหน้าเร็วแล้วมึงแม่ออกมาตีเบาตัวเมฆลีเดียกูภาษาชนะอายุสายอายุเดียวรู้เว็บติ้งท่าฉันอ๋อเออส่วนเองนี่ตะเคียนสวยตัวตลอดชนะฉันมาเลยภาษาตลอดเวชนะ มีคลิปที่เราแข่งซาจะกูน่าเลยไปไหนในลิมิมเข้ากูสูรุษเองให้ลุงมือจะมาใช้มือนะเช่นข้าก็เอากรมีอะจะมารู้กูอะไรเดี๋ยวอะไรเลยไม่มาแข่งหรอกอาพี่ลุงเลี้ยงสุดเขาเด็ดเลยมั้งขมิ้นอาปูอะไรเด็ดเทียร์มูลันเดมูนาเต็มยากอะไรจะใช้ในเรื่องเราอะมั้งก็เลยดีมากเอา มูลนิธิเนี่ยล้มว่ะกว่าช้าตัวเลยคุณมาชีเดสเซ็ตเนี่ยจะกดเช็ดท่าสิลงมาเนี่ยไอ้ดวงเมียปาลูบีเนี่ยตัวฉันว่าต้องมาหน่อยอุ้งเสื้อเธอแล้วกูเสียใจมากที่ต้องมาพิสิยา
ဒီဇိုင်နာကြီးကကျမနဲ့ဆက်အလုပ်လုပ်ဖို့တိတ်ဆိတ်နေတယ်ကျမဒီဇိုင်နာပြောင်းလိုက်လို့ခလေးဦးစက်ထွန်းကအဲ့ဒီကောင်ကြီးရဲ့မြန်မာပြည်ကိုယ်စားလှယ်ဆိုတော့ဘယ်နဲ့ကလေးဆွေးနွေးကြည့်ပြီးပါလဲအဲ့ဒါနဲ့ရှင်နဲ့မှာစီးပွားရေးမှာကျွန်တော်ကပြမနေရဲ့မြန်မာပြည်ကိုယ်စားလှယ်ခင်ဗျားနဲ့ကြတော့မြန်မာလူမျိုးချင်းဖြစ်တဲ့အတွက် အားကောင်းပါတယ်ကျွန်တော်ကိုစားပြထားတဲ့ကမ္ဘာလေးအတွက်စာချုပ်ပါစီကံအတိုင်းဆောင်ရွက်ပါတယ်စာချုပ်ပါစီကံအတိုင်းဟုတ်ပါတယ်စိတ်တော်မကောင်းပါဘူးပြောင်းမှန်းစာချုပ်အရာခင်ဗျားဘက်ကစတင်ပြက်ွက်တဲ့အတွက်ပြောင်းမှန်းပါစီကံအတိုင်းခင်ဗျားဘက်က၃စားပြီဟိုကျွန်မအော်ဒါရထားတာဒေါ်လာ ကျွာတော့ပါဒီလိုသာတို့သာကြောက်ပါဘူးမလေးအတက်ကကြီးပြီဒီဒီသက်ရောင်ကအတက်ဆင်းနေဒီထားမှာပေါ့သူကမင်္ဂလာဆောင်တရက်တည်းလောက်ကျင်တာမဟုတ်ပါဘူးခုနှစ်ရက်ခုနှစ်လီထားကျင်တာပါခင်ဗျာ တော့မိသားစုကပြိုးနဲ့ယိုးနဲ့အောက်လန်းအောက်လန်းအောက်လန်းတက်တယ်ပြင်မိုးဆိုရကောင်ကြောင်းဒီမှာလာမပြောတာနားရအောင်လုံးဝမကြားချင်ဘူးကောင်ကြီးရေရှင်အမေခေါ်တော့လာလို့ပဲနော်ချော်တော့လာတော့မယ်အဖေကသူ့မမြိုင်ဖေးရပါလိမ့်မယ်လို့ဖေးကပြောခဲ့တယ်ဟာကောင်ပြောပြီလေ ဖာကင်းနေရမယ်နော်ဖာကင်းနေရမယ်ဗျာဖာကင်းဆိုတာခင်ဗျမသိမချင်းမှာဒါဖင်ကားတော်ပြောတာဒိတ်ဒိတ်ပဲဟဲ့ဒိတ်ဒိတ်ပဲလူနာအတွဲပေါက်ရင်ကြာပြီးတော့အားနေနေတယ်အဲ့တော့ဖြစ်ထိတ်ဖို့လိုရမယ်နော်ဟုတ်ကဲ့ပါဗျာသူနေပြင်ကောင်းမှုပဲရေးကြည့်တော့ဗျာဒေါက်တာပဲဆင်ပြောင်းကြည့်ပြီးလုပ်ရအဲ့ဒါဆိုလို့ရှိရင်ဖြစ်ထိတ်ပြီးတာဟုတ်ကဲ့ ဒီတိုင်းထားမယ်ဒီဘာမှဖြစ်တော့မှာမိုင်းလေးကြတော့ခင်ဗျားတို့လည်းပူးတူပြီးတော့ဘာလို့မှမသိဘူးအဲ့ဒါနဲ့ကိုပိုင်ထွေးကိုလမ်းခေါ်လိုက်တာအခုဆေးရောင်လေးကိုပိုင်ထွေးစီကားနေလို့ခေါ်
ชีสมาไว้กูไปเถอะจ้าวเลยดีเลยไปเถอะไอ้เนี่ยจะเช่าไปเนี่ยเป็นยังไงคู่เจมส์อะไรบ้าของพี่วันนี้หรอคู่เราเซม้าดีเนี่ยจะมาอีกคนชี้จีจะไหนบ้ามาขอหนึ่งมาเทมด้าเก๋ยี่มาลีนี่เนี่ยจะมาเอาหนิ ตอนนี้ลีนี่มาลีอะบ้ามันผิดไปเนี่ยนี่มาลีอยากจะใส่กูแบบเป็นเลี้ยงจ้าวเนี่ยตอดาล่ะตอดาเลยเนี่ยจนเราตัวเนี่ยเลี้ยงไม่ผิดตีบ่าวเปล่าอ๋อกูเลี้ยงไม่ผิดตีอู้สุดแล้วน้าเลี้ยงไม่ผิดตรงไหนตัวบ่าวเนาะเฮาล่ะเฮ้ยเฮ้ยเฮ้ยเข้มละมึงจะมาอุ้งจ้วงอะไรเนี่ยมา สุบามาอีเลยสุบามาอีอะดูเช่นนี้ค่ะเข้มแล้วไม่ไปดูสุบามีเนาะที่เขาพูดอะไรมาดูตอนมองช่วยเขาตอนเต็มปุ๊บเลยเทียร์ยี่ปัตมาอุ้งส่งดีไซน์น่ะไม่กลีเน่มาตรงนี้ยินดีเยอะสุดเขาเด็กกูเสียจนถ้าพี่แม่ลงไม่พิเคราะห์มองนึกว่ามีเนี่ยมาตรงนี้ไม่ใช่พิเคราะห์เลยนี่มูน่าดีไซน์หัวเล็กขันพี่แม่จี้อะไรมองเนี่ยดีไซน์น่ะไม่กลีรู้ยังจ้ามา พวกกูเยียร์ยาอากาศดีอะไรชิจาร์เนี่ยจู่เลยพวกเบต้าดีไซน์นั้นไม่กลีเบต้าที่เอาเนี่ยที่เอาชอบไม่พิจารอซาจูเดมชูพิเคบ้าโอ้ถ้าเจ้ามูลูดอมมองช่วยเบต้าจันนุกามันนี่เนี่ยฮังกงฮังกงมันนี่ซาจูไม่เปลี่ยวตัวลุยลูกเขาเราเอ้ยอาเจ้าเนื้ออุ้งเนี่ยเพื่อนสนุกจูมชีเวพิจารอแบบกูเสียทุนเองเอ้ยดูว่าละมองโลกกงมันนี่เนี่ยดีไซน์นั้นไม่กลีรู้ละซาจูชูพิเคไม่สุ่ย มาตรงสี่สิบปีกี่ร้านสิโรมาตรงเดือนพฤศจิกายนยังมาพิจารณ์กูเลยมาตรงด้วยคนยิ้มส่งช่วงที่บ้าบูตรงมองช่วยเนี่ยสาจุกชุกท่าเด็กบูปีจานั่นเนี่ยคนยิ้มสิบปีเดียวเรื่องกูเสร็จแล้วเรื่องรู้ปะไอ้ดีไซน์นั้นไม่คลีเนี่ยจะโน้ตไม่สบายปะไอ้ที่ไม่คลีเนี่ยจะโน้ตกูมันเนี่ยตายยังลุกขึ้นยาลุเชนมาตรงเอจูสองอ่ะมิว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 ยามา กูเสียใจตะเกียบอยู่แล้วเนาะวันตาอะไรจะกูเสียใจมาม่าต้องเป็นสัญญาหมาเทจะใจเนื้อไม่กลีเอจุเอจูปูชิมาอุดรีบีวันตาละเก่งจิลลุลุจะใจเนื้อไม่กลีดิ้งยันตาเนี่ยกูเสียใจโอ้ตาเรศตัวบีบีตบีละก็มีอะก็ล้มก็มีก็มันนี่เล็บเยอะบีเยอะเสียพี่สิมันไม่อะไรตะคู่มันชิโร่ไม่รู้มันนั่นทุลักจะจำชิไม่รู้ลูกจ้ะเชนี่จะทำแบบชิเร็ว เมื่อสามเอ็มยี่บีเมื่อเช้ามาเป็นยังไงกูเวียงงานนั่นเดี๋ยวเช้าแล้ววันที่เนี่ยเวียงนั่งกูไล่เขี้ยวกูรู้ว่าพี่สาวนั่นจะเจ้าว่าหรอไม่เลยฉันเป็นลูกสาวเจ้าไอ้ได้เวียงนั่งไล่ตาประตูจวนเลยประตูเรียกเวียงนั่งกูไล่อะไรเวียงอยู่เช้าอะไรฮะจะมาไม่ตาดูเรื่องชีโน่เรื่องต้องยังไงต้องพงที่ไหนต้องลอยยาวเช้าแก่ละมึงละอาเมนเอลูร์ดูเอลูร์เช้าเลยดีกว่านะงาต้องเงียบอะไรเตยามาจะเจ้าเราไปต้องอะไร เนี่ยมีจ้าจีนุโมโม่จ้าจ้าเนี่ยชอบตรงนี้เหรอเนี่ยไม่รู้อะไรเนี่ยเป็นจ้าจีนุโมโม่จ้าจ้าเนี่ยชอบตรงนี้เหรอเนี่ยไม่รู้อะไรเนี่ยเป็นจ้าจีนุโมโม่จ้าจ้าเนี่ยชอบตรงนี้เหรอเนี่ยไม่รู้อะไรเนี่ยเป็นจ้าจีนุโมโม่จ้าจ้าเนี่ยชอบตรงนี้เหรอเนี่ยไม่รู้อะไรเนี่ยเป็นจ้าจีนุโมโม่จ้าจ้าเนี่ยชอบตรงนี้เหรอเนี่ยไม่รู้อะไรเนี่ยเป็นจ้าจีนุโมโม่จ้าจ้าเนี่ยชอบตรงนี้เหรอเ
अल्लाह काम में ही मात मेरा कोसा नहीं मान ना हाँ बीस घंटे में जाए ला हाँ माँ यहाँ को सोखा नहीं यहाँ जाते हैं कोंदे को टी गए नहीं हुआ बात कोंदे कहाँ ले ये क्यों ना बात कोंदे कहाँ सी ले शे माँ यो बात कोंदे कहाँ सो काम ही नहीं ला मैं टी चाहिए माँ टी काम क्यों नहीं ตะมี้อะคุณรอเปลี่ยนได้มั้ยสิตะมี้อะคุณรอเปลี่ยนได้มั้ยสิแกตะมี้เนซันเนซันดิซ่ามัมมี่ชิมมาออกเพียมาตะมี้เว้ยมาบ้าแล้วพี่มาก็มินซันเดี๋ยวจ้าเดี๋ยวกูซี้เว้ยตะโลเว้ยแกมีน่ะรอจม้ามาเว้ยชินอ่ะจม้าบัวเปเป้ดงมาต้องเว้ยกงกงเปล่าไล่มั้ยจม้าอะคูเราเสิกซี้เยตอกะยอมยาตาอ้าเบสกาลีตะคนเราชิซี้อ่ะมะจ้าอะคูชินเปี่ยวบ้าตันซาโกแล้วจม้ามาเป้ไหนเป้ซี้อ่ะไปซาแล้วตะเดี๋ยวเราไม่ช
你那个是人家傻彪嘛？那个比比不？妈咪，妈咪，我上个楼道吧。妈，我等你进，家刚走没？
ดีนี่นางกองสมัย ตะมี้ดาก็อังกองอาชีไซเคิลมณีเนี่ยเดมาร์กีกูเสียอุเสตโตเนี่ยอุเสตโตอ่ามาตรงเดียวเนี่ยดีไซน์เดมาร์กีเนี่ยมาดิพี่อ่ะวันหน้ามาเดมาร์กีเนี่ยดีนี้ดีอยู่แล้วเจ้าเนี่ยอังกองโพเลยเจ้าเทียร์มูลาดีไซน์อาชีเดียร์มาดีเนี่ยตามเนี่ยแต่ยังซื้อไม่จบดีรู้ตะมี้โฮโกมิยะตะมี้ทุกเกตดีไซน์เนี่ยอุสาทุกปีเลยตามเนี่ย ว่าเนี่ยมันแข็งเลยถ้าเจ้าผู้เสร็จทัวร์นี่ไปแล้วตะมีทุกเกตเทวได้สักเดือนใช่ไหมเนี่ยอ๋ออะไรสูงเลยเทวเป็นเราเนี่ยชอบไปยังไงดีเรื่องงานสาจุชอบพิเดสวยเนาะเทวตีเนี่ยชีวิตชอบไปยังไงมาดีเนี่ยนะอ๋ออะไรเราเทวมีอะไรจ้าเลยโอ้ตีเราดีไซน์ในท่านี้อ่ะเทวเนี่ยเราไปชอบไปไหนมาใช่ไหมเจ้าเราห้องกงอ่ะกงมันนี่ไปเนี่ยเทวเจ้าเสียอยู่ยังไม่กันอะไรมาใช่ไหม วันนั้นชาวเอลิเซียอยู่มาดีเนี่ยตาอุซีบิโอฮ่องกงกับมันนี่อัดด้วยมาดีเนี่ยตาดาวิชกิโอติปูบิโอโอ้อะไรเลยโอ้เจ้าหน้าเลยที่จะเข้าไว้มาตะคุลเราเป็นเพื่อนกันมาโอ้แองเกิลเพื่อนเลยชาติเดียมาชาติเซอร์ดูเอเจนี่นะแองเกิลก็มีอาเต็งยันตาเอ้โอ้ปีนี้เนี่ยไอเดียว่าที่กันดูเจนี่มา แต่ตู้บุรุษก็ไม่มีเหมือนสุดจะเอาอย่างเช่นเดียวกันที่มีเพื่อนแต่สาวลูกชิ้นตู้เนี่ยจะเป็นคนยิ่งส่งเพื่อนเป็นเจ้าหน้าที่มาตู้บุรุษเลยมาดีเนี่ยอ๋อตัดทีน่าละโอ้เดี๋ยวนี้สุดท้ายมีการมาเมลูเดียบ้างเดี๋ยวมันมาได้เลยเช่นเราเช่นเดียวกันจนเราเปล่ามาเอาเทมาเนาะเขามีเพื่อนอะไรมาไหมอะไรอีกตัวเลยจีสุดเทมาเดี๋ยวมันมาดีเนี่ยนะแล้วก็มาดีเนี่ยได้แต่สายอุตุนิยมได้ด้วยแต่สายอุตุนิยมก็ จะเทียนบอกมาสามเปอร์เซ็นต์ขนาดว่าใช่ไหมจีจะเท่าลงได้ด้วยนอกจากสามเปอร์เซ็นต์ถ้าขนาดนั้นแล้วนักผู้ป้องไล่ลูกเสียงจะเทียนบอกมามาดีเงินตามนี้เนี่ยห้าเปอร์เซ็นต์ขนาดว่าใช่ไหมใช่ก่อนอ่าคือเราจะพอเลยดีรู้ตัวเนี่ยผู้ประมาณพิวามีส่วนแต่มีดีไซน์อัตโนมัติทุกเดือนอันนี้จะเทียนตามว่าโดนอะไรเสียส่วนแต่มีอัตโนมัติอ๋อคุณเสร็จจบ สั้นๆยังสุดหรอกเป็นเราไม่ใช่เหมือนมันดีนะการปนีย์ย่าหย่อนจ้าเจียสุดเลยใช่เนาะอันนี้ส่งเทนต์นั่งยังสาวเลยไม่ใช่เทนต์นั่งเต็มก็มีด้าส่งตัวมีอ่ะโดนอะไรเนี่ยเตี้ยมาผมมาเวนิสโดนอะไรเนี่ยส่งตัวมีอ่ะเต็มจะทำมีบ้านยามาตัวมีอ่ะเต็มจะทำมีบ้านยามาอ๋อที่เบลล์ลูกชิโนะเอ้ยเราดูแลโจเมย์ยามะกลุ่มนี้เนี่ยอะไรเนี่ยเสี่ยงดีไปเลยตั้งบุญ ไปเอาที่คุณอยู่ในเล็กคันเลยถ้าสุดลูกชิโนะจริงๆตรงไหนกูอยากจุดนัดตัวอยู่เนาะตอนนี้เราเว้นมาอะไรกับกูเลยอาจารย์ของจริงๆทำไมอ๋อผมสังเกตว่าเนี่ยไม่ร้อยกูไปด้วยแค่ไหนเดี๋ยวเรียนที่มาแล้วเพ่งดีก็ไม่มาแล้วอ๋อตอนนี้อะไรกูยังอ่านหนังสือเจ้าอะไรนะนี่วันที่เป็นสนามจริงเจ้ามาตัวอยู่เนาะแต่สุดลูกชิโนะเลยลงมาไม่จะเสร็จสุดอยู่ในเจ้าเจ้าไม่ได้ไปยี่ เขาไปทุยเลยกูไปไม่มาพิลุเลยตุนยังว่าเยอะดีเต่าอยู่ใส่กันนี่เป็นอะไรเออแล้วมาใส่กันมาดูเลยกูใจยังยากอะไรทุกคนพิลุเชื่อเต่าอะไรไอ้เชี่ยเอาตัวไอ้หนุ่มอยู่ไอ้เชี่ยดีไหมเต่าจะหลุดนะกูนอนไปจนนอนในป้อมนารอข้ามาเต่าดำตัวไปใส่กูไปเป่าอีเต่าดำเลยมาดีกูไหมดีกูไหมพุ่งเจ้ามาจนนอนเลยแล้วพี่เต่ากูต้อนพอยเนี่ยมาตีแก ก็ไปยังสุดที่พี่ตัวเราเนี่ยมาตัวตัวเลยทำไมตัวเจ้ามาอะไรเนี่ยมาอยู่เพียงมาเปลี่ยวอันนี้เลยนี่นี่ยี่หรือเปล่าตัวที่เราที่พี่เนี่ยมาตัวที่มาช้ามาโบ้เหรอมาเกี่ยมอะไรมาไปด้วยแค่เวลานี้ ไม่เอาเงินมาเลยพี่เนี่ยเอ้ยก่อนเลยว่ามาเปลี่ยวบ้านเราตีจะมาแล้วเราเปลี่ยวอะไรเปลี่ยนกูไปถุยใช่ป่ะพี่เนี่ยเลยมองรีบเปลี่ยวเสียชัดเดี๋ยวตาบีมูวี่ใส่กันมาด้วยซูเอาเด้อถ้าใส่เดี๋ยวมาเห็นแค่ร้านนี้เลยอาจจะติดต่อเลยได้
သိချစ်တဲ့ကောင်မလေးတယောက်ကြောင့်မဆက်ကြမှာရန်ခံစားနေတယ်။ဘယ်လိုလဲ။ရှာသိချစ်ရတဲ့ကောင်မလေးရမ်းလား။တော့ဘာဖြစ်လို့လဲ။ဒါ။အသိချစ်ရတဲ့ကောင်မလေးတို့ဆူတာဆူအဖုံးကြောင့်မှကက်နေကက်စားပြီးတော့ကျုံရကြကအလုပ်ကိုလုပ်နေတယ်သူတို့ကဆူတာဆူဒါမှဒီစုဦးလေးကသူတို့အရာထင်မှမဟုတ်ပါဘူးဘာဖြစ်လို့လဲဆိုတော့သူကမကြခင်မှာအရှင်ကိုချမ်းသာတဲ့သူဖြစ်တော့မှာအဲ့ဒီစုဘူးလေးကိုသူပဲတင်မိုးထားပါလားနေရချင်ရတယ်ဆိုရကောင်မလေးကဘသူလဲအဲ့ကောင်မလေးကနေမေဘူတီရှာအော်ကြည့်နေငါ့ကိုစိတ်ဆိုးစားလာတယ်ငါ့ကိုစိတ်မဆိုးပါနဲ့ဟာတောင်းမငါနေကိုရမ်းချစ်တာမင်းရဲ့နာမှာဘာမျောလင့်ချက်မှမရှိဘဲနဲ့ငါဆက်ပြီးရှင်သန်ကြည့်နေတာအန်လေးလာလာကိုပန်းကျင်နေဆိုလို့ရှိရင်စတုံးလာလာပြင်နိုင်မှုအတွက်ကိုအချိန်လေးရှိမှရမှာကိုငါရဲ့ဘဝငါရဲ့အချိန်ညာပန်းလာလာလေးပန်းဖို့အတွက်စတုံးလာလာလေးမပြင်နိုင်တဲ့အချိန်လေးပြုပါဖိုက်ထွေဒီပါးပြောင်းနေရတယ်မင်းအမကြခင်တိမ့်ထောင်ကြည့်ပြီးတော့ချမ်းသာတော့မှတထေးမှလောင်းဖြစ်နေအဲ့ဒီကြာကြရင်မင်းနဲ့ဂုံရီချင်းတူတယ်တထေးတရောင်းနေအကြောင်းဆက်ပြီးပေါင်းဖက်ပေါ်ဟာခေါင်းပါလေမင်းအဲ့လိုလက်တွဲသွားတဲ့အခါကြရင်မင်းဘဝမှာမင်းအရှင်းကိုနာကြည့်ပြီးတော့ကလေးစားချီခြင်းနဲ့တူရပြန်ပြီးကလေးစားချီလို့ရတာပေါ့။နေရဘဝတွေကိုအောက်ဝင်လာခွင့်မရပါနဲ့။နေရဆန္ဒတွေပြေဝတော့မှမို့လို့။အရှင်ကိုဝမ်းသာဝါးတင်းနေ။ရှင်သားကျမတို့တက်ဆော်ခါတာပဲကိုပိုက်ထွေ။ဒီမှာကျမနာကြီးမုန်းတီးနေတဲ့လူတွေကိုကလေးစားချီဖို့အတွက်ကျမထက်တာရဲ့သူကျမလက်ထပ်ပြီးမှရင်ဆိုင်ရဲ့လိုများရှင်ထင်နေလားကျမနာမည်တင်းညတာပါသူများအာကိုနဲ့မှရင်ဆိုင်ရဲတာမဟုတ်ဘူးဒီမှာရှင်တို့ကျမချုပ်ထားတဲ့အိမ်ကြီးနဲ့ပဲဆိုရှင်ကျမသွားပြီတင်းညတာတင်းညတာစာချုပ်ကမဟာသစ္စာပဲကျွန်တော်တေဝံပြေပြောင်းနေဒီစာချုပ်ကတော့ဒေါ်ဖုန်ရွှေပန်ဆိုင်ကမြတိုက်တာဘူးတကအပါဝင်ဒီပန်ဆိုင်မှုကာလတတ်တိဒါတော့ဒေါ်ဖုန်ရွှေယူသားမိတက်တလို့ရှိပြောင်းပြီးစီစဉ်ထားတဲ့ဒီပါဆိုင်ဘောပြေတော့ပါလေစစ်ပြေခဏနေပါမောင်နေတခင်မဟာတစ္ဆာပြိုင်ကုမ္ပဏီပန်ရှင်တော့မှုတ်ရွှေရင်းနဲ့
ာနေကဘယ်လိုများပတ်သက်နေလို့လဲ။အိုးမမတော်ရေဟောင်ကောင်ခြေဆိုင်အာဘီယာကမ္ပဏီကြီးရဲ့အစုရှယ်ယာ60ရာခိုင်နှုန်းကျော်ဦးနေတခင်ပိုင်ဆိုင်ထားတယ်လေ။ဟင်ဟိုဒါဆိုမုံနဲ့ပြဿနာဖြစ်တဲ့ဟောင်ကောင်ကုမ္ပဏီကတားရဲ့ကုမ္ပဏီပေါ့။ဟုတ်ပါတယ်။ဒါဆိုကြီးတုံကြားရရဝင်ပြီးမြစ်တရက်ခံပြစီလားကွယ်။မုံတို့လည်းအဲ့ဒီပြဿနာဖြစ်ပြီးတဲ့ကစီးပွားရေးတော်တော်လေးပြတ်သွားရှာတယ်။အဲ့ဒါမောင်နေတခင်ဘက်ကနည်းနည်းလေးများရှော့ပေးလို့ရမလားယင်။ကျွန်တော်ဘက်ကလည်းမရှော့နဲ့။သူတို့နေဖို့အိမ်တော့ကိုကျွန်တော်စီစဉ်ပေးပြီးသွားတယ်ဒီဆက်ကိုကျွန်တော်ဘာမှမလဲလို့ပြောနေတယ်လောကမှာသူ့အကျွေးယူပြီးပြန်ဆက်တက်တာကျွန်တော်တို့မုံရွှေယူခုအကျွေးတယ်မကောက်တိတ်ကအကျွေးကိုကျွန်တော်ပြန်ဆက်ဘယ်လိုများဖြစ်ကြတာလဲကွယ်ကြီးကြီးတုံတော့နားမလဲတော့ပါကြကြီးတုံနဲ့မှုံတို့ကလုပ်ငန်းသဘောအရအရန်ရင်းနှီးနေကြတော့မှုံကူးလို့ဒုက္ခရောက်တာကိုမကြည့်ရလို့ပြောမိတာပါကွယ်ကျွန်တော်နားလည်ပါတယ်ဗျာကြကြီးတုံကကျွန်တော်ရဲ့မွေးစားအမိတယောက်လိုပါပဲအဲ့ဒီအတွက်ကြောင့်လဲကျွန်တော်ရဲ့အမိရင်းတယောက်ကိုကျွန်တော်ချစ်လဲချစ်တယ်တန်ဖိုးလဲထားတယ်အဲ့ဒါကြောင့်ကြကြီးတုံရဲ့စကားတွေကိုကျွန်တော်အမြဲတမ်းလိုက်လျောခဲ့နားလဲနားထောင်ခဲ့ဒါမဲ့အခုခိတ်ဆောက်တော့ကျွန်တော်လုံးဝမလိုက်တယ်တော့ပေးနေတယ်ကျွန်တော်နားလဲပြီးတော့ကြီးတော့အေးပါကွယ်အေးပါဆက်တော့ဟုတ်ကဲ့ပါတော်မူရွှေနဲ့ပတ်သက်တဲ့ကိစ္စအားလုံးကျွန်တော်စီစဉ်ညွှန်ကြားထားတဲ့အတိုင်းပြည့်ပြည့်စုံစုံလုပ်ပါသူနဲ့ပတ်သက်ပြီးတော့တမနာရလို့ငဲ့ညာရလို့အားနာရလို့လုံးဝမလုပ်ဘူးသူ့ဘဝတလျှောက်လုံးမှာဖြတ်ခဲ့တဲ့ဘဝတွေအများကြီးပဲဗျာအဲ့ဒါကြောင့်အိမ်မေးမယူလောကမှာလူတွေကဘဝပြတ်လို့ရှင်ဘလောက်ထိခါခါတီးတီးခံစားရလဲဆိုတော့သူကိုယ်တိုင်ကိုယ်တွေ့တည်သွားရအောင်ဟောပြမင်္ဂလာတို့မှာအထက်ချုပ်စိတ်ယုံနေတင်းရင်သာလုပန်ခွင့်ရအောင်စားချိုးစားတိုင်းနဲ့တရားတို့လိုက်ပါဗျာဟုတ်ကဲ့စိတ်ချပါဟုတ်တင်းရင်သာတွေရောအထက်ချုပ်စိတ်ယုံတွေရောဘာတွေများလဲဟင်သာကြီးတော်မကြခင်သိရမှာပါဗျာအခုချိန်မှာတော့အချိန်မတန်သေးတဲ့အတွက်ကြောင့်ကြီးတော်ကျွန်တော်အားလုံးတော့မပြောပြနိုင်ဘူးကျွန်တော်အဲ့ဒီခုတော့ခွင့်လို့ပါမကပြေလာအထိုင်မှာပြေမာရေကိုမပြေနေဘုံကြောင့်ကပြေလာနေကပြေရဲ့ဘာကိစ္စလဲရှိလို့လဲကိစ္စကတော့ဟောဒီစုဘူးကိစ္စပဲခလေးဟုတ်ဒါကိုပိုက်ထွေးရဲ့စုဘူးမှာဟုတ်ပါတယ်မောင်ပိုက်ထွေးကမနေ့ကပဲသူ့ရောင်သူ့ပြီးပြန်သွားတယ်ကွယ်ဘောက်ကြော်ရင်းနဲ့ဒီစုဝင်းလေးကိုရေကွန်းရဲ့အမကိုပြေးပြပါဆိုလို့ရော့သမီးရော့အဖသူကဘယ်ကမှနေရလဲအဖတည်လာရဲ့အဲ့ဒါတော့မသိဘူးကွယ်ဆရာတော်ကိုခိတခဏနေပြရစီဆိုရှောက်ထားလို့ဆရာတော်ကနေခွင့်ပြုထားတာသူအကြောင်းတစ်ခုရှိလို့ပြန်ဝနေမှာမကြီးရဲ့ဒီပိုင်းဆွေးကြည့်ရခင်ဗျားအားလုံးစံကောင်းပြန်လို့ဘာဖြစ်မှန်းလဲကျွန်တော်ပြန်သွားတယ်ကျမတို့တကယ်ပဲဆုတ်ခွာပြီးပြန်သွားရတယ်လားကိုပိုက်ထွေးရဲ့ကျမလေးရှေ့ရှေ့
တမောရွှေဆက်ထမဘာကိစ္စများရှိလို့လဲရှင်တို့ကုမ္ပဏီနဲ့ပတ်သက်မိတာကျွန်မလည်းဘဝတွေပြောင်းသွားပြီပါဘီဘာများထပ်နှိမ့်ဆက်ခြင်းသေးလို့လဲဘာတွေပြောနေတာလဲတမောရွှေရေကျွန်တော်အခုခမားရှိလာတဲ့ဥစ္စာမင်္ဂလာကိစ္စအပဲလာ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 တန်ခိုင်းပါရှင်တလူဝတ်တော်မဟုတ်ရှင်ကျွန်တော်ဟောင်ကောင်ကုမ္ပဏီရဲ့ high boss ကကိုမြန်မာပြည်ကိုပြန်ရောက်နေပါတယ်သူဗမာပြည်ပြန်ရောက်တော့ကျွန်တော်တို့နဲ့ပါဆိုင်လို့လေတကယ်တမ်းစဉ်းစားကြည့်ရင်သူ့ကြောင့်ကျွန်တော်တို့ဒီဘဝရောက်တဲ့ဥစ္စာပဲစိတ်အေးထားပါတော်မဟုတ်ရှင်အခုကျွန်တော်လာတာမင်္ဂလာကိစ္စလို့ကျွန်တော်ပြောတာပါအခုကျွန်တော်တို့ရဲ့ high boss ကြောင့်ဒေါ်မုံရွှေရဲ့ company ပျက်စီးသွားတယ်ဆိုပေမဲ့အဲ့ဒီ high boss ကြောင့်ပဲဒေါ်မုံရွှေရဲ့ဘဝအကြီးအကျယ်ပြောင်းလဲပြီးတော့ရွှေဘုံဘုံမှာပြန်ဆန်းရမယ့်အခြေအနေပါဦးစွတ်တော်အဲ့ဒါဘာပြောနေတာလဲကျွန်တော်နားမလဲတလူဝအခုကျွန်တော်ရဲ့ high boss ရဲ့တာဝန်ပေးချက်အရာကျွန်တော်ရောက်လာတာကျွန်တော်တို့မြန်မာပြည်မှာ high boss ရဲ့လူယုံတထေးလေးရှိပါတယ်။အဲ့ဒီတထေးလေးကဒေါ်မုံရွှေရဲ့သမီးကိုလူကြီးဆောင်ရနဲ့လာတောင်းရမ်းနေပါတယ်။ကျွန်တော်အရင်ဆုံးစကားပြောတယ်။ဘယ်လိုဘလို့ဥစ္စာတော့ကျွန်မသမီးလေးကိုလူကြီးဆောင်ရနဲ့လာတောင်းရမ်းခြင်းကျွန်မသမီးကိုမြင်မှုလို့လားသူကအဲ့ဒါတော့ကျွန်တော်အတိအကျမသိဘူး။ဟုတ်တော်မုံရွှေရသမီးလေးရဲ့မိဘအုပ်ထိန်တော်မုံရွှေသဘောတူညီမှုရှိမရှိကျွန်တော်လာပြီးလေ့လာမစွတ်ရရဲ့ကျမသမီးလေးကိုတန်ဖိုးထားပြီးလူကြီးဆောင်ရနဲ့တကယ်လာတောင်းတော့ကျမမကျေနပ်စရာဘာအကြောင်းရှိလို့မမီဘာဘာရှောက်ပြောင်းတာလဲတုံးတုံးရမေးစမ်းပါဟဲ့သမီးလေးကောင်းစားရေးအတွက်မမီစကားပြောနေတယ်တိတိမေးစမ်းခဏစကားပြတ်ပြီဒါဆိုလို့ရှိရင်လေလူကြီးဆောင်လာမြန်းမဲ့မင်္ဂလာကိစ္စကိုတကယ်သေးချာလို့ရတော့ရှင်ကျမသဘောတူစရာဘာကြောင့်မှမရှိပါအောင်ကျွန်တော်ခွင့်ပြုဟုတ်ကဲ့ဟုတ်ကဲ့ကျေးဇူးတင်ပါတယ်ဆက်ဆွေးမမီမမီဘာရီရှောက်လို့နေရလဲသမီးမောင်နဲ့လက်ထပ်ထားတာလေမမီပြောတဲ့အချိန်နေမျိုးရှောက်ရင်မောင်သမီးလာပြန်ခေါ်မှာမမီရဲ့အေးအဲ့ဒါပဲတော့လေဘဲအချိန်လေဘဲလိုလာခေါ်มาလေမတေကြတဲ့အနာဂတ်ကိုများယုံကြည်နေရတယ်ငါသမီးရေတေကြတာကိုစဉ်းစားစမ်းပါအခုညီကောင်းစားရေးကိုငါလက်လွတ်မခံနိုင်ဘူးမမီသမီးရဲ့ဘဝသမီးရဲ့ချစ်သမီးခံစားချက်တွေပါမထွက်တော့တော့လားမမီကဲပါငါသမီးရေအချစ်တွေမြစ်တာတွေဆိုတာကခဏနဲ့ပြီးသွားတာလက်တွေ့မကြပါဘူးတိကျစဉ်းစားပါစိတ်ပြေလို့ပါဘာမှဆုံးဖြတ်နဲ့မောဘူးပါဗျာစိတ်ပြေတော့ခေါပါပါဘီကတော့ကြောက်ထွက်တော့ပါအမမင်းတော့မင်းနော်နော်သမီးကောင်းစားရေးကိုမမီစီစဉ်တာမမီလက်လွတ်မခံနိုင်ဘူးသမီးခလေးအတွင်းနဲ့ဘာမှရှောက်စဉ်းစားနေနဲ့မမီမပြန်ဘူးမမီမမီတင်းညင်တာရှိဟုတ်ကဲ့ရှိရှိပါလားဆက်ပါ
ကိုကြီးကိုဘယ်လိုလုပ်ရမလဲခင်ဗျာနေတခင်လို့ပြောတယ်ဟောမကြီးမကြီးတို့ပြည်ရှင်လို့တဲ့ကိုနေတခင်နဲ့ဆူချောင်းရေးဆောင်လို့ရတယ်အေးရောမင်းရဲ့ဥစ္စာတုံစာချုပ်ချုပ်တဲ့ချင်းမှာမင်းအိစာပါနေတာပဲရှင်နဲ့ဥစ္စာတုံနဲ့ဘယ်လိုပတ်သက်နေလို့လဲဥစ္စာတုံကငါ့ကုမ္ပဏီရဲ့မြန်မာနိုင်ငံကိုစတယ်မင်းရဲ့စာချုပ်ချုပ်လိုက်တဲ့ဟောင်ကောင်ကုမ္ပဏီဆိုကိုယ့်ရဲ့ကုမ္ပဏီဟုတ်ဒါဆိုလို့ရှင်ဖိတ်အောင်လို့တင်မင်းကိုပြောခဲ့ကိုရယ်လေကိုမင်းရန်ချစ်တယ်အဲ့အတွက်ကြောင့်တနေ့နေ့တစ်ချိန်ချိန်မှာမင်းကိုကိုယ့်ရဲ့ရှင်ဝင်တဲ့မရရအောင်ဆွဲခေါ်တယ်ရှင်ချမအပေါ်စီးကနေချိန်ချောက်အချက်ကန်ပြီးတော့ဒီမျိုးစုံနဲ့ရှစ်စီမရရအောင်ဆွဲခေါ်ခဲ့တာပေါ့ဟုတ်လားရှစ်စီမှာငွေရှိလို့ရှင်ဘယ်ရမဆိုဖန်နေယူလို့ရတယ်ဆိုစိတ်တယ်မရှိနေတာပဲကြောက်မင်းတည်ရင်တို့ချင်းလေးရတယ်ကြည့်ကြည့်တာကဘာသာဖြစ်ချင်တာမဖြစ်ဖြစ်အောင်လုပ်တယ်ရအောင်ဆိုတဲ့နောက်ခုရှိမင်းလည်းကိုချတော့ဘူးရက်တီနေမိကလေးတယောက်မင်းကနာချင်းတည်းပြောတယ်လို့မင်းရဲ့ဘဝကိုမာမတရားသိမ့်ပတ်ချင်တာလည်းမဟုတ်မင်းရဲ့ဘဝလည်းမာမြင့်တင်ပေးချင်တော်စားပါကိုနေတခင်ရှင်စကလုံးပေါင်းဆောင်သုံးပြီးတော့ရှင်ဖြစ်ချင်တဲ့ဆန္ဒတွေဖြစ်အောင်လုံးလုံးရှာမယ်ရှင်ထင်နေလားဒီမှာကျမရှင်ကိုပြပြသားပဲပြောလိုက်မယ်ကျမမှာချစ်သူရှိရယ်ကျမချစ်သူကလမ်းဘေးကဆိုက်ကားသမားခုမှတွေ့လားကျမကပေးထားတဲ့စုပ်ဘူးအဲ့ဒီစုပ်ဘူးထဲမှာသူစုထားပေးတဲ့ငွေစုပ်ဘူးတစ်လုံးနဲ့အပြည့်ပဲတင်းနေတာရယ်ဒီစုဘူးလေးတစ်လုံးနဲ့ဘဝတစ်ခုပြဆောက်လို့ရမယ်လို့မင်းထင်တယ်။ဒီမှာအဲ့စုဘူးရဲ့မှာငွေတသက်ပဲမဟုတ်ဘူး။သူကျမကိုချစ်တဲ့အချစ်တွေရှုံကြည့်ပေးဆက်မှုတွေတတိခွန်အားနဲ့ဆွံ့လို့အနစ်နာခံခြင်းတွေပါနေရဲ့။ပြီးတော့ယောက်ျားတယောက်ရဲ့မျက်နှာချင်းတွေလည်းရှိ။အခါသားချက်တွေကများလိုက်တာ။ခုလိုလို့ဆိုတော့အခါသားချက်တွေခဏနားလိုက်ကိုကမင်းစီကိုလာခဲ့တာကိုရဲ့အထယ်ချုပ်စက်ရုံမင်းကိုတွဲဖို့လာခဲ့တာအဲ့တော့ကိုနဲ့မင်းနဲ့စာချုပ်ချုပ်ထားတဲ့အလုပ်ကိစ္စကိုဆက်ပြီးဆွေးနွေးကြရအောင်အဲ့တော့မင်းကိုနဲ့လိုက်မလိုက်နိုင်ဘူးရှင်နဲ့စာချုပ်ချုပ်မဲ့ကိစ္စကိုလည်းကျွန်မပြန်ပြီးစဉ်းစားအောင်မိုင်းမဲ့လိုက်တာတင်းရင်သာရဲ့မင်းကမင်းရဲ့ဘဝတိုးတဲ့မြင်မှာကိုခွင့်ယူတယ်လို့ဆုံးရှုံးခံတော့မင်းပြောထားတယ်မင်းရဲ့ဘဝကြီးကိုမင်းဒီချက်ကိုမြင့်မားခြင်းပဲမင်းရဲ့မောင်နေမင်းရဲ့ညီမလေးရဲ့ဘဝကိုမင်းဒီချက်ကိုမြင့်တင်ပေးခြင်းပဲခုတော့ပါတယ်ပါမဟုတ်တဲ့စိတ်ကားသမားတယောက်တော့ကြောင့်အဲ့ဒါကြီးအလုံးမင်းဆွတ်လို့တော့မလားမိုင်းဒီကုန်းပြောတာဟုတ်တယ်မိုင်းရဲ့ဒီကုန်းကိုဘယ်လိုဆိုင်လို့ရရှိအလုပ်ကိစ္စလုပ်ကိစ္စလေးဟုတ်ပါတယ်မိုင်းရှေ့ကလို့ဆက်လုပ်ပါကိစ္စလေးရှိသေးတယ်တော်ပြီးတော့အဲ့ရလည်းနားလည်ပါလေတမထူးဟုတ်တယ်ကိုကူလာပေါ်တယ်ဆိုတာလေကိုရဲ့အထဲချုပ်ဆက်ရုံသူ့ရဲ့နာမည်နဲ့တွဲဖို့တော့စာချုပ်ချုပ်လို့လာပေါ်တယ်ဘယ်လိုပါသိနေလားမင်းပြောတယ်မလိုက်ချင်ဘူးဆိုလို့ရှိရင်မင်းရဲ့မောင်နဲ့မင်းရဲ့ညီမတွေခေါ်လို့ရတယ်ကဲမမအရင်ဒီကောကဒီတော့ဖြစ်ခေါ်နေတာအားနာစေဒီမိုင်းမပြောမနော်ตัวอะไรกว่าอ่ะก็ไม่ได้ลาบาเออลงซะนะลามาจะกัดမင်္ဂလာတော့
太久使用。第二第二年段，老板们啥就交不了，都得我出来帮别人做吧。这啥天嘛呗？如今也是从零零七年起嘛。咱老婆也开鼓励批人们的苦，咱那个表表姐嘛。咱老爷理解呀，咱老妹呀，送把刀给他。咱们咱老婆也就在阿土附近，咱老大方女人不话，这辈子从吃穿的当然离开呀。咱老婆嘛，阿妹们洗了被没，咱老大方女个，阿婆也女追人没在呢，不话哩，大大也洗给完。他们的内马，咱老阿婆也不话哩，可怜你哟，苦了个。妈呀，你不也得有种都没有为难别人？都来为啥看关系？咱老了嘛，你有种都没有忙透开。你个人那路有个看戏，咱老别呀，咱老谁找的？这老辈本身呢，虽然欧洲人阿罗无嘞，但是米就一样呗。这我只不会顶白开。这老米就有，先生呢？哎，你多少嘞？这老夏天呢，我有阿罗，这老爸妈偏偏没长寿给我。这老我，这老就是咱呢，先提个。那路些地也没嘛，就那开开也没种对个呀嘞。那路开开也没种对的呀嘞，起码，就那大烟条路少少开嘞。就那也记住些啊喽，我哩也记住嘛呗。那一抓脚记住啊，就那也为啥没路表面水呢？表不下。咱老爷就在阿土姑娘屋里呀，叫苦路的亲妈。咱老吃饭的当呢，偏偏就从陪你呀边买。咱老姐姐都那么对的亲妈哦，咱老两那个特别沈阳黑伢的都表露心。我估计嘛，西家的都不多嘛，兄弟们都。比如，咱老阿皮本身呢，就是欧洲阿路阿半强比如。咱老爷不是阿路呢，没得呀，对白开的多啊，都那么呀，多毛血。咱老娃自己动也接触着，咱老奶奶叫我多管家给吧。哎呀妈，今年说话也大呢，咱老等下今年皮开，都要过年阿伯母来，你还巴拉我边，别咱老就在阿土木庄那屋里来着，咱老阿姑都接的有，咱老要开了。这啥天嘛呗？这些路基也是些嘛，就让土佬来表姐嘛。第一年到真老七七嘛七七，第二年到就让延七的。哎呀，多叫，等年年的亲戚嘛，第二年到真老也是你皮那呗，他说他没老，就让阿罗替表姐嘛。是肉片没弄，是羊肉，是皮吃那皮羊肉。是三奶奶没养养，俺大姐姐那所有娘，怎么是为了养小朋友吗？对你呢，如今的信往哪撤走啊？是俺大毛路，是把铁路怎么这么麻烦呢？现在往那些俺都没见娘啊嘞！对哟，怎么是表他没回来？怎么嘛是都是？俺这个名额就表他了，名额七七没七七，名额下往修。是呢。不如跟上，咱们一起上面追呢。苦路车嘛，没得道路，没看见谁呢？今晚他来介绍，你车没生产了？好嘞，
Mee chanda la lo shi yin, mee apiu mwe ne pao pi yu wa le mei ma yi zi ya. Mee lu mee piang mi yue me so. Biyo mee ye mong li yi te kong kai sa. Tu ne dong mong shui ye te mee kai sa wu. Mee te bi mee chanda lo. Shi, shi ma a chan le gong long di mi. Ha mee u chen ni ya le du yu so. Mee ye chan le di yo na su da na. Ta lo gu chay ma. เดี๋ยวต้องช่วยเฮ้ยโหฉันเอาเปล่าได้ไอ้ฉันรู้ไฮบอสกับอันนี้ให้ตะมีอยู่ลูกจี้สงอ่ะกันน่ะหมดแล้วจ้ะมาชินๆจ้ะๆจี้สุดเต็มเลยล่ะเฮ้ยนี่ดูเฮ้ยนี่ดูอ่ะบาลาลงจ้ะล่ะจม้าเราแค่เนี่ยแต่จี้สุดเต็มอันนี้เปล่าแค่สถานใจจม้าแม่หมองเนี่ยอันที่ตะมีอยู่ อันดีทาร์เก็ตเสร็จแต่ท่านย้ายตามท้าไหนเนี่ยด้วยจ้ะแกไม่ลาตามมาอ่ะฮะนี่อ่ะพี่เอาอันดีงวยเนี่ยเปล่าจม้ารู้เนี่ยมีตาสิบ่าวเลยเปียวกล้วยเป็ดเสียงหลบไปชะอ๋อชูอู้เมสงนี้สรอ่ะจม้ารู้เนี่ยเผ่บาเลยแต่บะลูนี่หนูเมนูอ่ะกูไม่เห็นตาตะมีเลยโอ้มา แต่นี่จะโน้มไม่มีแล้วมั้งที่จะโน้มว่าแต่นี่มาอย่างยูซงตรงไปอ่ะเจ้าอยู่เกเรอุ้งนี่ตีไพ่ตาอโมเรียมาไปจริงหรอแต่นี่แกทุกข์แค่เนื้อตะเคียนส่วนจริงหรออ๋อนี่นู่นเรียปังบีเงาลาบีอ่ะนี่ก็จะรับบอลนี่เฮ้ยเดี๋ยวมาเอ้าเลยเนี่ยงาเจ้าไม่เทนี่ละฮะ งาเจ้าไม่เทนี่ล่ะดีนี่ดีใจที่งาลงวางเฉยเลยบุงาหน้าไม่มองเฉยเลยแต่เทมาจริงมองเฉยสุดละงาเลยเอ้งาไปใส่มือเลยเปล่าเปล่านาถางาลงวางเสียเลยบุงามากองมือนี่เดียวมีอะไรสิเลยงาสู้จังเต็งสีทาเลยเต็งเฉยเยอะขนาดเลยสิเลยนี่โน้ตใจเด็ดบ้านมาเสียเสียจริงบ้านใดมางาอากาศไม่ชิบคุ ทองก้าวง่ะไฮบอสตัดง่ะตะมีอยู่ลาดาวเมย์ง่ะตะมีเมงลาซอมบี้ฮักการีแทบไม่ใช่มาไม่ใช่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 ไม่
你妈的。妈咪，妈咪呀！怎么妈咪呀？大家，妈咪妈咪呀！都挨妈妈欺负了。好歹个，今朝来不露表露表，俺们弟弟老表。对你大爷，如果他们都在笑你了，哦，你留着你妈的肉，都吸引了对了。好嘞，妈一样嘞，阿哥拉路线，都吸引了我们表表，我都妈都爱。可咋办哇？我留着没留家了。都是你要对的，就先过表表嘛。接着来呗，哥啊！万一啊，将来我对家骂完了，都是你要过个表表完了。你来干嘛嘞？
ဒီလေးနဲ့မြေလေးကောင်းမလေးဆင်းပြီးတော့ကိုကိုညီပေးခဲ့ကိုလည်းကိုချင်းစားပေးပါဦးကိုရှင်းခံစားနေရတယ်ကျွန်တော်ကိုတော့ကိုညီပေးခြင်းပါရဲ့ကိုပါဒါပေမဲ့စဉ်းစားကြည့်မယ်ဆိုရင်ဟုတ်ကျွန်တော်မျက်နှာပူစရာကြီးဗျမောင်ကလည်းဟိုမောင်ကလည်းသိနေလို့ရှင်ပြောပြလိုက်ပါကိုယူချရတာအရင်ကခံစားနေရတယ်ပေါ့ကဲပါရေတဘူကြီးနင်ပြောပြလိုက်ပါနော်ကောင်းပြီလေကျွန်တော်မှဘာမှရှိတယ်ဆိုတာကိုပြောပြမယ်ဒါပေမဲ့ကျွန်တော်ပြောရလို့တော့ကိုပြန်ပြောရအောင်နော်စိတ်ချပါကြီးလေးဟာကိုလုံးဝပြန်မပြောပါဘူးကိုပြောပြပါတော့နော顧麥腿。是。是你給沒這麼幾片了喏。片拉了吧吧。明眼剛嫌吃你耶是。啊滴了片拉。啊。這麼是有吃的了別讓我丟了咧是喏。飛呀寶姨媽。啊飛呀寶姨媽吧片咧。အမှုသားပြောနေမှာပေါ့ဗျာမင်းသားလေးကိုပြောခဲ့တဲ့စကားကိုတောင်းဝန်မယူရဲပဲနဲ့မညာတက်ပဲနဲ့ညာကျမရှေ့ဘာညာနေလို့လဲမင်းမင်းကိုချစ်တယ်ရှေ့ဘာဖြစ်နေရလဲကျမမင်းလေးတမ်းနဲ့အဲ့လိုမျိုးပြောအောင်လားလို့ဟုတ်လားဆိုရင်ဟောအရင်ချစ်တယ်ဒီကမှာပြောရှေ့အားဘလို့တရားလဲရှင်နေတခင်ဟာဒါဆိုလို့ရှင်ရှင်ချမအမျိုးမျိုးလက်စားခဲ့ရပါလားတင်းကျင်တာရဲ့မိမဲကိုပြောခဲ့ဘူးလေမိန်းကလေးတယောက်ရဲ့အချက်ကိုတဲ့ငွေကြေးပစ္စည်းဥစ္စာနဲ့ပေးဝယ်လို့မရဘူးပဲမင်းစိတ်ထဲမှာတကယ်ချစ်တယ်ဆိုလို့ရှင်အဲ့လူကလမ်းပေးရလက်လို့လက်စားပဲဖြစ်ဖြစ်မင်းကလက်တွဲမှာပဲဆိုအဲ့ဒါကြောင့်ဟာမင်းဆက်ချုပ်ဆိုင်ကလက်လို့လက်စားပိုက်ထွေးဆိုစိတ်ကားသမားဘဝနဲ့မင်းဟာမသိမသိတော့ရှင်ရှင်မလေလဲလေလေညာလဲညာရဲကျမဘူးမှလည်းမချက်တော့ဘူးဟာတင်းရတာခင်ဗျခင်ဗျကျမလည်းမဆက်တော့မဆက်ဘူးကွာမဆက်ဘူးအခုလည်းမလုပ်ဘူးနောင်လည်းလွတ်မှာမဟုတ်တတ်လုံးလည်းလွတ်မှာမဟုတ်တင်းမင်းကောပြန်မချက်တိုင်ဘူးလားကွာကျမအဲ့နေသခင်ဆိုတဲ့လူကိုအရှမ်းမုန်းလဲဘာပိုက်ဖြူရောချက်တယ်လားမသိဘူးအဲ့တော့ငါပြောပြမယ်နော်အဲ့နေသခင်ကိုမင်းကအရှမ်းမုန်းတယ်ပိုက်ဖြူကြတော့မင်းကချက်တယ်ไอ้นี่ตะคิงเอาไปถือว่ากูเว้ยดิว่ะชินเนาะจริงๆตาเอ้ยใส่มะก่องนี่บาเลยเหรอเนาะหัวจิเมียหมองลีเหรอเมียญีมาเลยกูขอลาแกมาตุล่ะมายีใส่มะซู้แน่เนาะมายีชินเนี่ยเอาเปียงบ่เปียวสู้ยกไปถ้วยอีอ่ะไอ้บัวตะพ้องมาไม่ขอวูเด้ဟုတ်တယ်มายีชับนินเน่တော့เนาะหมองลีญีมาลีอกอลงตีกองจ๋าไปตีล่ะไปใช้อีหยอเปลี่ยนร้ายส่งเลยอ่ะใจ๊ๆบีงูเลยพี่တော့เฮ้แล้วบาเพ็ดนี่จ๋าละမဖြစ်ရမှာလေသဘောတူနေရလေဒီကတင်းညင်တာနဲ့ကိုဝိုင်းပြီးသဘောတူနေတာမင်းဟာဟာလေဟာဟာလေမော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 မ